ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܕܗܘܝܬܘܢ ܒܛܒܬܐ ܘܒܣܝܡܘܬܐ. ܐܪܚܐ ܕܣܘܕܐ ܕܝܠܢܝܐ ܕܐܕܝܘܡ ܝܠܗ ܚܕ ܐܟܕܝܡܝܐ ܡܝܩܪܐ، ܘܐܦ ܗܘܝܐ ܝܠܗ ܡܚܦܛܢܐ ܓܘ ܓܓܠܐ، مجال، ܕܙܕܩ̈ܐ ܕܒܪܢܫܐ. ܗܘܝܐ ܝܠܗ ܘܙܝܪܐ ܩܐ ܚܕ ܡܬܚܐ ܓܘ ܚܘܟܡܐ ܥܝܪܩܝܐ ܒܬܪ 2003، ܘܒܩܐܡ، حالياً، ܝܠܗ ܪܫܐ ܕܚܕܐ ܡܛܟܣܬܐ ܥܒܘܕܬܐ ܓܘ ܚܕ ܓܓܠܐ ܪܒܐ ܐܢܢܩܝܐ. ܥܡܢ ܝܠܗ ܡܝܩܪܐ ܦܪܣ ܝܘܣܦ ܓܓܘ، ܕܝܗܘܐ ܘܙܝܪ ܕܝܘܠܦܢܐ ܘܬܟܢܘܠܘܓܝܐ ܠܡܬܚܐ ܕ2014 2015، ܗܢܘ ܕܝܢ بمعنى ܓܘ ܚܘܟܡܐ ܕܡܝܩܪܐ دكتور حيدر العبادي. ܘܒܩܐܡ ܝܠܗ ܪܫܐ ܕܡܛܟܣܬܐ ܕܫܠܡܐ ܐܘ ܫܠܘܡܘ ܠܫܛܪܬܐ، توثيق، ܣܘܪܚܢܐ ܕܐܘܒܕܬܐ ܟܢܘܫܝܝܬܐ، جرائم الإبادة الجماعية، ܒܝܕܪ ܗܝܘܝܐ ܕܪܩܘܒܠ ܥܡܢ ܡܫܝܚܝܐ ܘܐܦ ܥܡܐ ܐܝܙܝܕܝܐ ܓܘ ܡܘܨܠ ܘܕܫܬܐ ܕܢܝܢܘܐ ܘܣܢܓܪ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܦܪܣ ܡܝܩܪܐ ܐܝܟ ܐܪܚܐ ܓܘ ܕܐܗܐ ܣܘܕܐ ܕܝܠܢܝܐ. ܒܫܝܢܐ ܓܘܘܟ ܘܟܐ ܝܩܪܚ ܠܘܟܘܢ ܠܐܕ لقاء ܕܝܘܬ ܒܝܕܐ ܥܡܢ ܘܠܐܢ مواضيع مهمة ܕܡܚܟܚ ܒܓܘܝܗܝ. ܪܒܐ ܒܫܝܢܐ ܪܒܝ، ܐܝܬܠܢ ܐܝܩܪܐ. ܓܘ ܫܪܒܐ ܕܚܝܘܬܐ ܕܡܝܩܪܘܬܘܟ، في السيرة الذاتية، ܩܪܐ ܠܝ ܚܕܐ ܝܕܥܬܐ، ܚܕܐ معلومة، ܡܚܘܒܐ ܝܘܢ ܕܡܫܪܚ ܐܗܐ ܣܘܕܐ ܒܐܕ معلومة، ܝܗܘܐ ܒܡܬܚܐ ܒفترة ܕ90، ܟܕ ܦܝܫܠܘܟ ܡܓܘܒܝܐ ܕܗܘܝܬ ܡܡܬܠܢܐ ܕܐܡܪܚ ܠܗܘܢ ܡܬܓܘܣܢ̈ܐ ܥܝܪܩܝ̈ܐ، اللاجئين العراقيين، ܕܝܗܘܘ ܓܘ ܠܒܢܢ، ܚܫܒܢ، ܓܒܐ ܕܐܡܪܚ ܠܗ ܡܛܟܣܬܐ ܫܡܝܬܐ، المنظمة السامية لشؤون اللاجئين، ܕܝܠܗ ܬܒܥܢܬܐ ܠܐܡܘ̈ܬܐ ܡܚܝܕ̈ܐ، تابعة للأمم المتحدة. ܝܥܢܝ ܫܘܠܐ ܝܗܘܐ ܐܢܫܝܐ ܐܦ ܗܘܐ، وأكيد ܒܗܘ ܙܒܢܐ ܐܝܬ ܗܘܐ ܚܕ ܡܢܝܢܐ ܡܢ ܕܪܩܘܒܠܝ̈ܐ، ܡܢ ܣܩܘܒܠܝ̈ܐ، ܡܢ معارضين ܠܛܟܣܐ ܕܝܟܬܬܘܪܝܐ ܕܝܗܘܐ ܓܘ عراق. ܝܗܘܘ ܡܬܓܘܣܢ̈ܐ، لاجئين، ܓܘ ܪܒܐ ܐܬܪ̈ܘܬܐ. ܚܕ ܡܢܗܪܬܐ، ܚܕ توضيح ܒܘܬ ܕܐܗܐ ܡܫܩܠܐ، ܐܕܝ مرحلة. ܒܫܝܢܐ ܒܓܘܘܟ ܘܒܫܝܢܐ ܒܓܘ ܟܠ ܐܢ ܕܝܠܗ ܒܚܙܝܐ ܐܕ برنامج. ܒܓܘ ܠܒܢܢ ܒܫܢܬܐ ܕ1999، ܢܦܩ ܗܘܐ ܠܗ ܚܕ قرار ܡܢ الحكومة اللبنانية ܐܘ ܐܡܪܚ الوزارة الداخلية اللبنانية. ܐܝܡܐ طالب لجوء ܕܐܪܐ ܠܗ ܒܓܘ شارع ܒܫܘܠܐ ܠܝܬ وثائق رسمية، حقيقة ܡܙܕܐ ܗܘܐ ܡܕܥܪܝ ܗܘܐ ܠܗ ܬܐ عراق. ܗܐ، ܝܥܢܝ ܥܝܪܩܝܐ، تحديداً. ܥܝܪܩܝܐ ܘܥܒܝܪܐ بدون، ܒܣ ܐܝܬ طلب لجوء، ܝܥܢܝ ܐܝܬ موعد ܥܡ UNHCR ܕܥܒܕ مقابلة، ܒܣ موعد ܪܚܘܩܐ ܗܘܐ ܗܘܐ، لأن ܐܝܬ ܗܘܐ زخم ال-UNHCR بوقتها، ܦܡܫܝܠܐ ܗܘܐ من تقديم ܕطلب ܗܠ ܕܐܬܐ لقاء ܕܝܗ ܚܓܓܬܐ ܬܪܬܝ ܫܢ̈ܐ. ܦܒܢ ܬܪܬܝ ܫܢ̈ܐ ܗܘ ܡܐ ܥܒܕ، ܓܗܝܠ ܗܘܐ ܫܘܠܐ ܦܠܚ ܗܘܐ، ܟܒܥܐ ܗܘܐ بطريقة من الطرق ܕܦܐܫ ܗܘܐ ܓܘ لبنان، ܕܠܐ ܕܥܪ ܠعراق، لأن ܕܘܟ ܕܐܡܪܚ بوقتها، ܝܥܢܝ النظام العراقي ܠܐ ܗܘܐ سهل تعامل، ܥܪܝܩܐ ܗܘܐ، ܝܥܢܝ إرهاب النظام وܩܫܝܘܬܐ ܕالنظام. ܦܐܚܢܝ ܝܥܢܝ ܬܡܐ عراقيين ومن ضمنهم ܣܘܪ̈ܝܐ، ܠܡܠܢ ܠܚܕܕܐ، ܝܒܐ ܡܐ ܥܒܕܚ، ܝܥܢܝ، ܘܠܐ ܡܙܕܘܥܢ، ܝܥܢܝ، ܘܠܐ ܡܙܕܘܥ طالبي اللجوء. ܒܪܝܢܬܐ ܝܠܗ ܕܡܕܥܪܝ ܠܢ للعراق. بالضبط. ܘܐܢܝ يعتبرون معارضة. بالضبط. ܘܓܘ ܗܕܟܐ ܛܟܣܐ، ܝܥܢܝ، دكتاتوري قمعي. ܥܦܝܐ. ܦܗܘ ܝܥܢܝ، بكل الأحوال، ܗܡ ܠܐ ܗܘ معارض، ܗܪ ܗܘ ܫܬܦܫ ܟܡ حامل ܗܘܐ وضع، ܝܥܢܝ، ܕܦܐܫ ܗܘܐ ܓܘ. ܦܐܬܐ ܠܗ طالب لجوء ܘܚܙܐ ܕܘܟܬܐ ܕܢܝܚ. ܦܐܚܢܝ ܒܕ حالة ܠܡܠܢ ܘܒܪܐ ܠܗ ܚܕ لقاء ܥܡ ܕمحامين لبنانيين ولبنانيات ومنظمات مجتمع مدني لبنانية. ܦܬܘ ܠܗ ܥܡܢ ܐܡܪܝ ܗܘܐ ܐܚܬܘܢ ܥܒܕܘ ܒܝܢܬܘܟܘܢ ܚܕ لقاء ܘܚܕܝܪܐ ܐܢܝ، ܝܥܢܝ ناشطين ܐܡܪܚ ܠܗ ܐܘ مدافعين عن حق طالبي اللجوء ܓܘ بيروت ܘܬܚܪܢ ܡܢܝܗܝ مثلاً Amnesty. مدير ܕAmnesty ܒܓܘ بيروت، ܫܡܗ ܗܘܐ ܫܪܠ، ܘܐܝܬ ܗܘܐ محامية ܫܡܗ سميرة طراد، ܘܐܝܬ ܗܘܐ ܚܕ ܫܡܗ رامي محامي. حقيقة ܢܛܘܠ ܠܗ ܚܕ دور ܬܕ ܡܚܙܐ ܠܢ ܕܐܟܝ ܐܘܪܚܐ ܕܐܟܝ ܦܠܚܚ ܠܗ ܥܡ وضع ܕحكومة اللبنانية. متفق ܠܗ إنه ܬܘ ܟܡ ܪܫܚܝ ܠܝ ܕܗܘܢ ܐܢܐ ممثل ܕܝܗܝ ܥܡ staff، ܐܝܬ علاقة ܥܡ UNHCR، فܡܕܝ ܐܝܬܢ إشكالات بين طالب اللجوء والحكومة اللبنانية، يعني وزارة الداخلية والأمم المتحدة، ܚܝܠܚ ܗܘܐ ܠܗ بطريقة، يعني، تفاهم، إرسال معلومات، تقارير صحيحة، إفادات اللاجئين. فܘܠܐ ܒܢ خلال تقريبا ܬܪܬܝ ܬܠܬ ܫܢ̈ܐ حقيقة حتى ܟܬܚܪܢ شبكة اليوروميد، منظمة العفو الدولية، فرق 4 أشهر، 4 ܝܪ̈ܚܐ، ܡܘܦܩ ܠܗ ܬܪܝ بيانات خاصة دفاع عن طالبي اللجوء العراقيين، إنه الحكومة اللبنانية ܠܐ ܓܒܪܐ ܕܡܫܕܪܐ ܠܗ، لأنه ܪܒܐ ܨܦܝܝ ܪܒܝ، ܠܐ ܝܠܗ مقاطعة، ܝܥܢܝ ܐܡܝܪܝ ܛܠܘܟ ܝܠܗ ܣܘܕܐ، حوار. ܝܥܢܝ ܠܐܟܐ ܚܕ ܫܘܐܠܐ ܐܝܟ ܕܐܡܪܝ يفرض نفسه. ܡܝܩܪܘܬܘܟ ܡܐ ܝܬ ܗܘܐ ܥܒܕܐ ܓܘ ܠܒܢܢ ܒܗܝ وقت؟ ܗܡ ܝܘܬ ܗܘܐ معارض ܘܦܠܝܛܐ ܘطالب لجوء؟ بالضبط. أنا يعني ܗܠ 95 معارض ܝܘܢ ܬܐ نظام، يعني، ومطلوب ܝܘܢ أيضا ܬܐ نظام، يعني، بسبب انتمائي للحزب الشيوعي السياسي أو الحزبي. الحزب الشيوعي العراقي. فܐܕܝ، يعني، ܦܝܫܠܗ ܟܡܐ ܐܝܟ ܣܠܝܩܐ ܓܗ ܡܢ لازم ܕܡܕܦܥܚ ܠܐܢܫ̈ܢ ܐܝܟܐ ܕܗܘܚ، يعني. فܒܠܒܢܢ ܒܪܐ ܠܗ ܗܕܟ، يعني، وضع فرض ܠܢ ܕܗܘܚ ܒܗܫܟܠ، يعني. فأكيد وعي سياسي وثقافي ܟܡ ܛܥܠ دور ܓܘ بلورة حقوق ܕܐܢܫ̈ܐ بطريقة ܗܘܝܐ مقبولة، يعني، ضمن الوضع ܕܝܘܬ ܒܓܘܗ. فحقيقة ܢܓܚ ܠܢ ܒܣ علاقة ܥܡ ܐܝ مجموعة محامين، ܐܝ مجموعة منظمات ومنظمات أوروبية ولبنانية ومحامين وشخصيات، حتى شخصيات معتبرة ܒܓܘ، يعني، مثلا ܐܠܗܐ ܬܐ ܡܢܚ ܠܗ ܦܛܪܟ ܣܦܝܪ. ܥܒܕ ܠܗ ܒܘܩܬܗ مساندة ܛܠܢ، يعني، ܐܡܪ ܐܢܐ ܡܘܚܢܝ ܝܘܢ، ܡܚܘܠܢ بكل أحوال ܕܠܐ ܡܫܕܪܝ ܠܗ معتقلين ܕܝܠܗ ܥܒܝܪܐ ܚܠܣܐ، يعني، ܠܐܬܪܝܗܝ ܕܠܐ ܡܐܕܐ، يعني، ܟܬܚܪܢ ܗܠ ܕܐܗܐ ܬܘܐ ܠܝܡܗ، ܘܐܝܬ ܗܘܐ تعاطف واضح، يعني، ܘܦܠܚ ܗܘܐ ܠܗ ܬܐ دفاع ܐܠܢ، ܘܒܗܫܟܠ ܪܚܫ ܠܗ أمور إلى أن ܒܪܐ ܠܗ التنسيق، النسق، أنه أمم متحدة، UNHCR ܒܫܩܠܐ تقارير عن طريق ܐܢ محامين، ܘܒܕܪܣܐ ܠܗ ܘܥܒܕ ܠܗ مراجعة كبير ملفات طالبي اللجوء، ܘܥܒܕ ܠܗ إعادة نظر ܓܘ كبير، حتى، يعني، ܐܡܪܚ قرارات ܕܝܗ. يعني، ملف ܗܘܝܐ ܣܝܕܐ ܟܡ ܦܬܚܐ ܠܗ. ܙܐ حقائق ܚܕܬܐ ܘܟܡ ܥܠܓܐ ܠܗ بطريقة إيجابية بصالح طالبي اللجوء. ܝܥܢܝ ܪܒܝ ܡܝܩܪܐ، ܝܨܝܦܘܝܬ̈ܐ ܕܡܝܩܪܘܬܘܟ، جهود ܕܡܝܩܪܘܬܘܟ، ܡܘܢܬܐ ܠܗܘܢ، يعني، وفقت. ܘمساعد ܠܢ كبيرة، يعني، طالبين. مثلا، كبيرة ܡܪܝܙܝܬܘܢ ܗܘܐ ܠܗ وضع ܕܡܬܓܘܣܢ̈ܐ ܕلاجئين ܓܘ ܠܒܢܢ. عافية. ܐܝܬ ܗܘܐ ܠܘܟ ܡܫܘܬܦܬܐ ܛܒܬܐ، ܝܥܢܝ، ܨܥܒܐ ܗܘܐ، ܨܥܒܐ ܗܘܐ، ܒܣ ܡܝܠܗ، يعني، ܟܝܕܥܬ ܐܢܝ ܐܢܫ̈ܐ ܡܢܝܗܝ بسطاء ܝܠܗ، ܠܐ ܟܝܕܥܝ آليات وقوانين الهجرة وطلب اللجوء، ولغة ܓܓܬܐ ܗܡ ܡܣܥܕܐ ܗܘܐ، اللغة الإنجليزية ܟܒܥܐ، ܝܥܢܝ، مثلا ܕܝܚ ܟܬܒܬ تقرير. فܟܠ ܡܣܥܕܚ ܗܘܐ ܠܗ بشكل معين ܘܡܨܐ ܠܗ ܚܕܐ نتيجة ܛܠܝܗܝ. ܡܕܢ، إذن ܝܗܘܐ ܚܕ ܡܫܩܠܐ، ܚܕ مرحلة ܚܫܒܢ ܦܪܝܫܬܐ متميزة ܓܘ ܡܙܠܬܐ. ܠܐ، ܝܠܦ ܠܢ ܡܢܗ، ܝܠܦ ܠܢ ܡܢܗ، وخاصة ܝܠܦ ܠܢ من لبنانيين بصراحة. ܐܬܚ ܪܒܝ ܠܫܢܬܐ 2003. ܝܥܢܝ ܡܝܩܪܘܬܘܟ ܗܘܝܬ ܐܝܟ وزير ܓܘ ܚܘܟܡܐ ܥܝܪܩܝܐ. 2003 ܢܦܠܐ ܝܠܗ ܛܟܣܐ ܕܝܟܬܬܘܪܝܐ، سقط النظام البائد الدكتاتوري. ܐܝܢܐ ܐܬܪܐ ܕܒܝܬ ܢܗܪܝܢ ܕܥܝܪܩ ܗܘܠܗ ܚܕ ܐܬܪܐ ܢܦܝܩܐ ܐܘ ܦܠܝܛܐ ܐܡܪܚ ܡܢ ܚܕ ܡܢܝܢܐ ܡܢ ܩܪ̈ܒܐ، خارج من عدة حروب. ܒܢܝܢ̈ܐ ܬܚܬܝ̈ܐ ܝܠܗ ܟܠܗ ܬܠܝܚ̈ܐ ܘܚܪ̈ܝܒܐ، البنى التحتية مدمرة. ܓܘ ܗܕܟܐ ܐܪ̈ܐ، ܓܘ ܗܕܟܐ أجواء، ܛܟܣܐ ܣܝܣܝܐ، النظام السياسي، إداريا، ܐܝܡܐ ܝܠܗ ܒܘܫ ܬܪܝܨܐ، يعني أكثر صحة، إنه ܐܢܐ ܡܙܝܕܢ ܘܙܝܪܘܝܬܐ ܒܥܒܕܢ ܩܐ ܟܠ ܚܕ ܓܓܠܐ، ܩܐ ܟܠ ܚܕ مجال، ܩܨܐ ܗܘܐ مهم ܒܥܒܕܢ وزارة، ܐܦܢ ܡܛܝ 25 ܝܢ 30 ܘܙܝܪܘܝܬܐ، ܩܕ ܡܫܪܢ أعيد البنى التحتية، ܝܢ ܕܒܘܫ ܕܘܙ إنه أقلص ܡܢܝܢܐ، عدد ܕܘܙܝܪܘܝܬܐ، ܡܘܪ ܗܘܝ 12 ܐܝܟ ܛܘܦܣܐ كمثال، حتى أقلص النفقات، لأن ܐܢܐ ܐܝܬܠܝ نفقات ܩܐ إعادة بناء ܕܐܬܪܐ ܪܒܐ ܒܘܫ، يعني، أرقام ضخمة. فܐܝܡܐ ܝܠܗ ܒܘܫ ܬܪܝܨܬܐ إداريا ܩܐ ܚܕ ܐܬܪܐ ܒܐܢܝ ظروف ܕܝܗܘܐ ܓܘܗ عراق؟ ܥܕܠܬܐ ܝܠܗ ܕܝܬ ܡܚܟܘܝܐ، وزارات ܐܝܬܢ عدة اختصاصات مشتركة ܟܗܘܐ بين وزارات. ممكن أن ܓܡܥܚ ܠܗ ܒܚܕܕܐ، ܘܐܝܬܢ وزارات ܠܐ. ܐܝܬ فرادة ܕܝܗܝ، ܝܥܢܝ ܐܝܬ اختصاص ܕܝܗܝ، صعب ܝܠܗ ܕܡܥܒܪܬ ܥܡ غير وزارات. مثلا، وزارة الزراعة وموارد مائية ܐܝܒܘܟ ܕܪܬ ܥܡ ܕܚܕܕܐ ܟܪܗܡܝ ܐܘܐ ܚܕ ܛܘܦܣܐ ܝܠܗ ܡܢ مشتركات ܕܝܗܝ. ܐܡܪܢ ܪܒܐ ܕܘܣ. وزارة التجارة، وزارة الصناعة أيضا ܐܝܬܢ ܚܕ مشتركات. وزارة مالية، وزارة تخطيط، ܐܝܬܢ ܚܕ مشتركات. ܘܙܝܪܘܬܐ ܕܒܪܩܐ، الكهرباء، وزارة النفط، وزارة ܝܠܗ طاقة. بالضبط. ܥܒܕܢ ܘܙܝܪܘܬܐ ܕطاقة ܘܡܬܢ ܘܙܝܪܐ ܬܪܝ وكيلة، ܚܕ لشؤون الكهرباء ܘܐܚܪܢܐ لشؤون النفط مثلا. بالضبط، بالضبط. بصلاحيات وزير. ܐܢܝ ܟܪܗܡܝ ܬܕ ܥܒܕܬ فرق عمل. ܠܐ ܦܝܫܬ ܟܠ وزارة جزيرة معزولة ܘܠܐ ܟܝܕܥ ܐܝ وزارة ܡܝ ܝܠܗ ܒܝܕܐ. ܝܥܢܝ تجربة ܕܝܢ ܟܕܟܪܢ وزراء، سادة الوزراء، حقيقة ܡܬܚܡܠܝ ܗܘܘ ܒܣ ܓܘ وزارة ܕܝܗܝ. ܝܥܢܝ ܐܝܬ ܗܘܐ ܡܬܚܡܠܝ ܗܘܘ ܒܣ ܟܒܥܝ ܗܘܘ ܕفرضܝ ܗܘܘ شروط ܕܝܗܝ. في وقت يمكن شروط وزارة الزراعة ܠܐ ܟܒܥܝܐ ܕܪܚܫܝ شروط وزارة الموارد المائية. مجالات معينة، فܠܝܬ ܗܘܐ تنسيق وتفاهم ܬܕܚܠܝ ܠܗ مشاكل ܕوطن ܘبلد. ܗܕܝ صعوبة ܐܬܝܬܐ ܝܠܗ حقيقة من المنظومة السياسية ܕܝܠܗ ܓܘ بلد. ܠܐ ܥܒܕ ܠܗ ܗܕܟ أرضية من البداية التأسيس ܬܕ ܥܒܕܬ فرق عمل مشتركة ܚܕܐ ܡܟܡܠܐ ܐܚܪܬܐ. ܦܝܫܠܗ ܚܕܐ ܒܦܠܚܐ، ܟܠ ܚܕܐ ܦܠܚܐ ܬܐ ܓܢܗ. تواصل ضعيف ܗܘܐ ومتقاطع ܗܘܐ أحيانا. ܝܥܢܝ ܐܢܐ ܡܚܟܢ مشاكل وزارة الكهرباء ووزارة النفط. وزارة النفط ܟܬܗܡܐ وزارة الكهرباء، ܟܬܟܪܢ ܗܠ ܕܐܗܐ، ܠܝܬ ܒܝܗܒܐ ܠܢ كهرباء، ܠܝܬ ܒܝܗܒܐ ܠܝ وقود كافي ومتعمد ܝܘܬ ܟܐܡܪ، ܝܥܢܝ، ܬܕ ܠܐ ܦܠܚܐ وزارة ܕܝܝ، ܝܥܢܝ بشكل غير مباشر. ܐܝܬ ܗܘܐ ܗܕܟ، ܝܥܢܝ، حساسيات سبب طبيعة النظام. ܪܒܐ ܨܦܝܝ ܪܒܝ، ܐܚܢܢ ܡܫܘܪܐ ܠܢ ܒܚܬܡܬܐ ܕܬܫܥܝ̈ܐ، ܚܪܬܐ ܡܫܘܢܐ ܠܢ ܠ2003، ܕܗܢ ܡܫܢܚ ܠ2014. ܝܥܢܝ ܡܢ ܝܕܥܬܐ، معلومات ܕܐܝܬ ܠܝ إنه ܡܝܩܪܘܬܘܟ ܝܘܬ ܗܘܐ ܡܘܚܫܚܐ ܩܐ ܓܘܒܝܐ ܕܡܘܬܒܐ ܕܩܝܘܡܐ ܥܝܪܩܝܐ، ܘܓܠܒ ܠܘܟ، ܩܪܡ ܠܘܟ، ܝܥܢܝ ܗܘܐ ܠܘܟ عضو مجلس نواب، ܐܝܢܐ ܗܪ ܕܗܝ ܥܕܢܐ ܦܝܫ ܠܘܟ ܡܓܘܒܝܐ ܩܕ ܗܘܬ وزير العلوم والتكنولوجيا. ܓܘ ܚܘܟܡܐ ܕܡܝܩܪܐ دكتور حيدر العبادي، ܝܥܢܝ ܐܡܪܚ 2014، 2015. ܝܥܢܝ ܐܦܢ ܝܠܗ ܚܕ ܡܬܚܐ ܟܪܝܐ، ܐܝܢܐ ܡܢ ܕܐܗܐ ܢܣܝܘܢܐ، ܡܢ ܕܐܗܐ تجربة ܕܡܝܩܪܘܬܘܟ ܪܒܝ ܦܪܣ ܐܝܟ ܘܙܝܪܐ، ܐܬܐ ܠܗ ܠܒܠܝ ܚܕ ܫܘܐܠܐ ܗܘܝܐ ܝܠܗ ܕܘܪܫܐ، نقاشات ܒܘܬ ܕܝܗ، ܓܘ ܛܟܣܐ ܥܝܪܩܝܐ ܒܬܪ 2003. ܘضمن ܕܐܢܝ ܟܘܬܫ̈ܐ، صراعات، الوزير ܝܠܗ ܚܕ ܕܪܓܐ ܡܕܒܪܢܝܐ ܝܢ ܣܝܣܝܐ؟ هل هو منصب إداري سياسي أو إداري؟ أم سياسي؟ بمعنى، ܐܝܓܗ ܕܐܡܪܐ سياسي ܠܐ ܝܠܗ ܡܥܢܝܐ ܕܝܗ السياسة العامة في إدارة الأمور، وإنما السياسي الحزبي التابع للاستحقاقات الانتخابية ܘܗܕܟܐ معاني. طبعا ܗܝ سؤال ܐܝ بإشكال ܓܒ ܕܐܢܫ̈ܐ، ܝܥܢܝ ܐܢܫ̈ܐ ܟܡ فصلي ܠܗ ܐܝܬ ܡܢܕܝ حسب رؤية ܕܝܗܝ، ܝܥܢܝ. ܪܒܝ ܥܙܝܙܐ، ܝܥܢܝ ܩܐ ܡܢܗܪܬܐ ܒܙܘܕܐ، لتوضيح أكثر، ܐܦ ܩܐ ܚܙܝܢ̈ܢ ܚܒܝܒ̈ܐ، ܝܥܢܝ ܐܢܐ ܢܝܫܐ، غاية السؤال أو ܣܘܟܠܐ، معنى السؤال ܕܝܝ، إنه ܐܢܐ ܚܫܒܢ ܘܙܝܪܐ ܝܠܗ ܚܕ ܫܘܦܐ ܡܕܒܪܢܝܐ، إداري، ܘܝܠܗ تكنوقراط، ܝܥܢܝ ܗܘܐ ܡܕܝܠܢܐ، اختصاص. ܝܥܢܝ ܐܢܐ ܠܐ ܡܝܬܝܢ ܚܕ ܡܝܩܪܐ خريج آداب لغة عربية ܥܒܕܢ وزير الصحة. ܠܐ ܡܝܬܝܢ مثلا ܚܕ خريج هندسة ميكانيك ܥܒܕܢ وزير العدل. بينما ܐܚܢܢ ܓܘ ܛܟܣܐ ܕعراق ܗܘܝܐ ܝܠܗ استحقاق انتخابي. ܐܢܐ ܐܝܟ كتلة ܐܝܬ ܠܝ كذا مقعد، حصة ܕܝܝ ܐܝܐ وزارة ܝܠܗ، ܦܪܫܢ ܐܘ ܕܐܢܐ ܟܒܥܢ أكرمه لأدائه في الحزب أو في الكتلة، ܐܦܢ ܠܐ ܗܘܐ اختصاص، ܡܬܢ ܓܘ ܕܝܗ وزارة ܦܝܫܐ ܝܠܗ موقع سياسي. ܥܕܠܬܐ ܝܠܗ، ܐܝ ܐܝܬ ܡܢܕܝ ܒܪܐ ܠܗ ܕܝܬ ܡܚܟܘܝܐ، ܒܣ بالأساس ܚܙܝ، مجلس وزراء ܗܘ ܟܐ ܥܒܕ الإدارة السياسية والاقتصادية والقانونية والاجتماعية والخدمية والدبلوماسية للدولة كلها. فبالنتيجة ܓܪܓ ܗܘܐ وزير بالمقدمة شأن سياسي، لكن مرتبط بالشأن الإداري للدولة كلها. ܝܥܢܝ ܟܠ وزير ܟܐ ܗܘܐ ܠܗ مسؤولية معينة سياسيا وإداريا، لكن الناحية السياسية ܠܐ ܩܨܕܢ ܒܓܘܗ الحزبية ܕܝܘܬ ܐܝܬ ܡܢ ܬܡܝ ܐܠܗ. السياسية ܕبلد كلها. ܐܝܬ ܠܐ ܝܘܬ السياسة العامة للبلد. ܠܐ ܝܘܬ ܐܬܝܐ فقط ܬܬܘܬ مثلا كوتا المسيحية، ܐܝܬ ܗܘܐ ܠܗ استحقاق ܒܓܘ وزارة. ܐܝ وزير ܐܬܐ، ܠܐ ܝܠܗ معنى ܕܝܗ ܚܕ ܦܠܚ ܒܣ ܬܐ ܣܘܪ̈ܝܐ ܕܐܕ بلد. ܠܐ، أكيد، ܬܐ ܟܠ ܥܡܐ ܥܝܪܩܝܐ. ܟܠ ܥܡܐ ܓܪܓ ܕܦܠܚ ܛܠܗ. ܐܝܬܢ لغط ܐܟܐ، ܐܝܬܢ سوء فهم. ܒܣ ܐܕܝ ܠܐ ܝܠܗ سوء فهم، وإنما طبيعة النظام ܐܝ ܥܒܕ ܠܗ ܐܕ فهم. ܕܐܟܝ ܕܐܡܪܘܟ ܐܝ، ܟܡܐ ܐܬܐ ܠܗ، ܗܘ ܟܡܐ ܕܗܘܐ ܠܗ وزير عدل ܐܘ ܟܡܐ ܕܗܘܐ ܠܗ وزير نقل، ܒܣ ܗܘ ܚܠܝܨܐ مثلا كلية شريعة. ܒܣ مجرد ܝܠܗ تقييم ܛܠܗ إنه ܝܗܘܐ مثلا مجتهد ܓܘ حزب ܝܢ ܓܘ كتلة. ܘربما ܐܝܬ ܡܢܝܗܝ، ܐܝܬܢ ܡܚܟܝܬܐ، يعني، شهادة ܕܝܗ مزورة ܝܠܗ، يعني. ܐܚܪܢܐ ܐܦ ܝܠܗ ܐܝܬܢ ܚܕ جانب ܐܚܪܢܐ. فقصدي ܡܝ ܝܠܗ بالبنية السياسية، المنظومة السياسية، ܘܠܐ أرضية ܕܦܠܛܝ ܐܢ ܡܢܕܝܢ̈ܐ لا صحيح ܒܓܘ بناء الدولة، يعني، بناء المجتمع بشكل سليم. فܕܐܟܝ ܕܐܡܪܘܟ ܡܚܟܝܬܘܟ كبيرة، يعني، ܣܘܕܢܬܐ ܝܠܗ ܘܬܪܘܨܬܐ ܝܠܗ ܘܥܕܠܬܐ ܝܠܗ، لازم وزير ܬܗܘܐ بالأساس ܬܗܘܐ ܠܗ إدارة، ܬܗܘܐ ܠܗ أيضا وجهة سياسية ورؤية سياسية للبرنامج الحكومي ܕܝܠܗ ܡܬܒܐ ܩܡܗ. ܕܐܟܝ ܥܒܕ تنسيق بين وزارة ܕܝܗ والبرنامج الحكومي ܕܝܠܗ مجلس وزراء كله معني بها تجاه البلد وتجاه العالم الخارجي. ܪܒܐ ܨܦܝܝ ܪܒܝ. ܒܣܝܡܐ ܪܒܐ ܠܕܐܗܐ ܡܢܗܪܬܐ، ܘܐܦ ܐܢܐ ܚܕ ܡܢܗܪܬܐ ܣܪܬܐ، ܝܥܢܝ ܚܙܝܢ̈ܐ ܚܒܝ̈ܒܐ ܝܕܥܝ إنه ܐܘܐ ܚܘܪܙܐ ܕܝܝ ܠܐ ܝܠܗ سياسي، يعني البرنامج مو سياسي. ܐܝܢܐ ܐܝܬܢ ܓܗܬܐ ܗܝ ܚܕܟܡܐ ܢܘܩܙ̈ܐ، ܝܥܢܝ ܐܣܝܪ̈ܐ ܝܠܗ ܐܡܪܚ ܒܛܟܣܐ ܓܘܝܐ بالنظام العام ܓܘ ܐܬܪܐ، ܘܐܣܝܪ̈ܐ ܝܠܗ ܒܚܝܘܬܐ ܕܒܢܝ̈ ܐܬܪܐ، بحياة المواطنين، ܩܕ ܪܚܫܝ ܒܚܕܐ ܐܘܪܚܐ ܒܣܝܡܬܐ، فܣܢܝܩܬܐ ܝܠܗ ܗܘܐ ܠܗܘܢ ܚܕ ܐܡܪܚ ܠܗ ܡܪܕܘܬܐ سياسية، ثقافة سياسية، ثقافة إدارية، ܩܕ ܝܕܥܝ ܕܐܟܝ ܝܠܗ ܪܚܫܐ. ܐܝܢܐ ܚܘܪܙܐ ܠܐ ܝܠܗ سياسيܐ، ܐܚܟܝ ܐܬܝܐ سياسة ܪܒܐ ܓܗ̈ܐ ܓܘ ܚܕ ܐܬܪܐ ܕܐܟܝ عراق ܓܘ ܟܠ ܡܢܕܝ ܐܝܟ ܕܐܡܪܝ. ܪܒܐ ܨܦܝܝ ܪܒܝ، ܥܠ ܕܐܗܐ ܐܚܢܢ ܡܫܢܚ ܠܡܠܘܐܐ ܐܡܪܚ ܕܝܠܗ ܐܘܣܝܝܐ، الموضوع الجوهري، ܕܡܝܩܪܘܬܘܟ ܗܘܝܐ ܝܘܬ ܐܪܚܐ ܓܘ ܕܐܗܐ ܚܠܩܬܐ ܡܢ ܣܘܕܐ ܕܝܠܢܝܐ، ܗܘ ܕܝܠܗ ܡܛܟܣܬܐ ܕܫܠܡܐ ܐܘ ܫܠܘܡܘ. ܝܠܗ ܠܝ ܐܡܪܢ ܒܠܫܢܐ ܥܪܒܝܐ ܩܕ ܗܘܝܐ ܓܠܝܬܐ ܩܐ ܟܠܗ ܚܙܝܢ̈ܢ، لتوثيق جرائم الإبادة الجماعية التي ارتكبها الإرهابيون بحق أبناء شعبنا المسيحي وأيضا ܐܚܘܢܘ̈ܬܢ من الشعب الإزيدي ومكونات ܐܚܪ̈ܢܐ ممكن، ܓܘ ܡܘܨܠ، ܓܘ ܕܫܬܐ ܕܢܝܢܘܐ ܘܓܘ ܣܢܓܪ. ܣܒܒ̈ܐ ܘܣܢܝܩܘܝܬ̈ܐ، ܝܥܢܝ حيثيات ܕܫܬܐܣܬܐ ܕܐܗܐ ܡܛܟܣܬܐ. ܓܢܘܟ ܒܣܡܐ ܐܚܘܢܐ ܫܡܥܘܢ ܠܝܬ ܒܘܩܪܐ، ܟܘܕ ܒܪܐ ܗܘܐ ܠܗ داعش ܘܥܒܝܪ ܠܡܘܨܠ ܒ2014 ܒܝܪܚܐ ܕ6. ܗܝ مرحلة ܩܕܡܝܬܐ ܒܪܐ ܗܘܐ ܠܗ ܒܬܪ ܚܕ ܝܪܚܐ. ܝܥܢܝ 10/6 ܥܒܝܪܗ، 10/7 ܘ11/7، ܝܥܢܝ أبو بكر البغدادي وتنظيم ܕܝܗ، ܝܥܢܝ عصابات ܕܝܗ، ܡܫܘܕܪܐ ܗܘܐ ܠܗ ܝܥܢܝ رسالة تهديد. ܪܫܐ ܕܝܢܐ ܕܝܢ، ܪܫܝܐ ܕܝܢܐ ܕܝܢ. ܘܣܦܝܪܐ ܕܐܬܐ ܪܫܝܐ ܕܝܢܐ ܕܝܬܒܝ ܥܡܝܗܝ، ܬܚܬܪ ܪܫܝܐ ܕܝܢܐ ܕܦܠܛܝ ܡܢܝܗܝ، ܕܐܡܪܝ ܬܐ ܣܘܪ̈ܝܐ ܕܡܘܨܠ ܘܒܬܪ ܕܝܗ ܕܫܬܐ ܕܢܝܢܘܐ ܘܣܢܓܪ، إنه ܓܪܓ ܕܒܬܪ ܗܕܟ ܘܗܕܟ ܘܗܕܟ. ܦܝܫܝ ملزمين، أما طبعا أمر رسمي ܗܘܐ، ܝܥܢܝ ܐܝܬܢ ܐܝܬ وثيقة ܓܘ ܦܪܥܝ، ܝܥܢܝ ܦܪܥ، دفع جزية. ثلاث خيارات، ܝܥܢܝ، ܐܘ ܐܝܡܢ ܦܩ ܠܗ ܐܕ قرار. ܐܢ ܒܬܪ ܡܐ ܕܪܦܝܕ ܠܗ ܪܫܐ ܕܝܢܐ ܕܙܠܐ ܝܬܒܝ ܥܡܝܗܝ. ܦܩ ܠܗ ܬܐ ܕܫܬܐ ܕܢܝܢܘܐ، ܝܥܢܝ ܚܫ ܠܗܘܢ ܪܒܝ ܝܢ ܡܫܠܡܝ ܝܢ ܢܦܩܝ ܦܠܛܝ ܝܢ ܕܦܥܝ ܦܪܥ. ܐܕ ܓܗܐ ܐܕܝ ܓܪܓ ܕܣܦܬܬܐ. ܗܝ فعلا ܐܝܬ ܗܕܟ ܡܢܕܝ ܐܡ ܠܐ. 17 ܒܝܪܚܐ ܕ7، ܚܙܝ 11 ܠܐ ܙܠ ܠܗ. 17 ܡܘܦܩ ܠܗ بيان واضح، ܓܘ جوامع ܦܝܫ ܠܗ ܒܐܡܪܐ، ܣܘܪ̈ܝܐ ܕܡܘܨܠ، ܐܝܬܘܟܘܢ ܬܠܬܐ ܝܘܡܬ̈ܐ. خيارات ܕܝܘܟܘܢ ܐܢܝ ܝܠܗ. ܐܡܐ ܦܝܫܬ ܡܫܠܡܢܐ، ܐܘ ܒܝܗܒܬ جزية، ܐܘ ܣܝܦܐ ܒܝܢܬܢ. ܬܠܬܐ ܡܢܕܝܢ̈ܐ واضح ܗܘܐ، وثيقة رسمية. واضح ܗܘܐ ܒܥܕܢܐ ܒܟܬ ܚܪܚ ܠܗ ܪܒܐ ܨܦܝܝ ܪܒܝ. ܘܝܗܘܐ ܦܪܝܣܬܐ ܐܦ ܓܘ مصعد إذاعة، ܝܥܢܝ، على مستوى وسائل الإعلام. ܝܥܢܝ ܒܪܐ ܠܗ ܚܕܐ ܫܓܠܐ ܠܐ ܗܘܐ طبيعية ܣܘܪ̈ܝܐ ܕܡܘܨܠ، لأول نقلة ܣܦܩܐ ܡܘܨܠ من ܐܢܫ̈ܐ أصلا، ܝܥܢܝ ܐܬܘܪ̈ܝܐ، ܟܠܕܢܝ̈ܐ، ܣܘܪܝܢܝ̈ܐ، ܣܘܪ̈ܝܐ بشكل عام، ܝܥܢܝ. فܒܢ ܬܠܬܐ ܝܘܡܬ̈ܐ حقيقة، ܥܒܕ ܠܗ ܒܬ ܦܠܛ، ܦܠܛ، ܦܠܛ ܠܗ. ܦܠܛ ܠܗ أيضا ܟܡ ܒܗܕܠܝ ܠܗ ܓܘ سيطرات. ܝܥܢܝ ܐܘܐ موضوع امتد أيضا ܐܦ ܩܐ سهل نينوى ܐܝܟ ܕܝܕܥܚ، ܘܒܬܪ ܗܕܟ ܐܦ ܓܘ ܣܢܓܪ ܐܚܘܢܘ̈ܬܢ ܝܙܝܕܝ̈ܐ. ܝܥܢܝ ܐܘܐ ܝܗܘܐ ܚܕ أساس ܐܡܪܚ ܠܬܚܡܢܬܘܟܘܢ ܩܕ ܡܫܬܐܣܝܬܘܢ تأسسون. ܠܐ، ܐܝ بداية ܝܠܗ ܚܙܝ. ܐܝ بداية ܗܘܐ، ܒܣ نهاية ܕܝܚ ܦܝܫܠܗ. بداية ܐܢܝ ܐܬܐ ܠܗ ܒ19 ܒܝܪܚܐ ܢܦܩ ܠܗ. ܦܝܫܠܗ أعداد قليلة، ܐܢ ܕܗܘܐ ܪܒܐ ܒܥܘܡܪܐ، ܐܢ ܕܠܐ ܟܐ ܝܕܥܝ ܡܝ ܒܪܝܐ ܒܕܘܢܝܐ، ܐܢ ܕܗܘܐ ܝܬܝܒ ܒܝܬܐ ونساخين. ܝܥܢܝ ܦܝܫܠܗ ܚܕܟܡܐ. ܐܢ ܕܢܦܩ ܠܗ ܓܗܐ ܐܚܪܬܐ ܒܪܐ ܠܗ ܐܝܟܐ ܐܬܐ ܠܗ، ܐܬܐ ܠܗ ܠܣܢܓܪ ܒܨܪܐ ܕܝܚ ܚܙܝ. ܝܥܢܝ أول هجمة داعش ܠܣܘܪܝܐ ܗܘܐ ܓܘ موصل. ثاني هجمة ܣܢܓܪ ܠܕܣܢܝܐ، أو إخواننا الإيزيدية. الهجمة ܕܬܠܬ 6 ܒܝܪܚܐ ܕ8، ܐܝ 3/8 ܗܘܐ. ܘܕܫܬܐ ܕܢܝܢܘܐ ܡܟܡܠܗ، ܝܥܢܝ ܟܡܠܗ دائرة جرائم. ܟܘܕ ܐܬܐ ܠܗ ܠܐܪܒܝܠ، ܘܚܕܟܡܐ ܙܝܠ ܠܗ ܠܒܓܕܕ، ܚܕܟܡܐ ܙܝܠ ܠܗ ܠܕܗܘܟ، ܠܟܪܟܘܟ، ܠܦܢܝܬܐ ܒܫܝܢܐ، ܟܪܟܘܟ، ܣܠܝܡܢܝܐ ܙܝܠ ܠܗ، ܝܥܢܝ ܡܒܘܪܒܙ ܠܗ. ܦܐ ܩܡ ܚܙܚ ܠܗ ܩܡ ܥܝܢܢ، ܝܥܢܝ ܝܬܝܒ ܒشوارع ܘܠܐ ܟܐ ܝܕܥܝ ܐܝܟܐ ܕܡܟܝ ܠܡܐ ܐܟܠܝ. ܪܒܝ، ܩܡ ܚܙܚ ܠܗ ܩܡ ܥܝܢܢ ܐܡܝܪܘܟ. ܐܚܬܘܢ ܡܢܝ؟ ܐܚܢܝ ܡܝܩܪܘܬܘܟ ܦܪܨܘܦܐܝܬ، ܐܚܢܝ مجموعة، ܠܐ، ܠܐ، ܝܥܢܝ ܐܢܐ قصدي ܟܠ ܐܢܝ ܕܗܘܐ ܗܘܐ، ܐܝܬ ܗܘܐ ܠܗ مثلا مسؤولية، ܐܝ ܐܢܫܐ، ܐܝ ܐܢܫܐ. ܥܐܠܬܝ، ܥܐܠܬܘܟ، ܟܠܗ ܡܚܟܝ ܝܥܢܝ ܓܘܢܐܝܬ، بشكل عام. ܒܣ ܡܐ ܥܒܕܚ ܒܪܩܘܒܠ ܡܢܕܝ؟ سؤال ܐܟܐ ܗܘܐ. ܝܥܢܝ، ܐܝ ܒܝܠ ܬܦܝܬܐ ܗܘܝܬ ܡܦܪܓܬ. ܐܝܬ مشكلة ܪܒܐ، ܝܥܢܝ، كبيرة، مهمة ܝܠܗ. ܦܒܪܐ ܠܗ ܚܕ تحرك ܡܢ ܚܕܟܡܐ، ܝܥܢܝ، ܐܡܪܚ، ܐܢܫ̈ܐ ܕشعب ܕܝܢ، أبناء شعب ܕܝܢ. ܡܚܦܛܢ̈ܐ، نشطاء، ܚܘܪ̈ܢܐ، نشطاء، سياسيين، مدافعين عن حقوق ܕܐܢܫ̈ܐ ܘܐܕܝ. ܕܥܒܕܚ ܚܕ ܡܢܕܝ، ܥܒܕ ܠܗ دعوة اجتماع عام. ܐܬܐ ܠܢ، ܬܒ ܠܢ اجتماع عام مركز الأكاديمي. ܝܥܢܝ ܓܘ ܐܪܒܝܠ، ܓܘ ܥܢܟܒܐ، ܓܘ ܐܪܒܝܠ، مركز أكاديمي اجتماعي. يمكن ܒܝܪܚܐ ܕ11 ܗܘܐ، ܫܢܬܐ ܕ2014. 14 ܗܘܐ ܐܘ 15 ܚܫܒܢ. ܪܒܐ ܨܦܝܝ. ܬܒ ܠܢ ܘܡܚܟܐ ܠܢ ܡܕ إنه ܝܐܒܐ على الأقل ܥܒܕܚ منظمة توثيق. ܬܐ جريمة ܕܦܝܫܐ ذاكرة ܕܝܗ لا شفهية. ܟܬܝܒܬܐ، موثقة. ܬܘܝܐ documents، ܬܘܝܐ شهود، ܬܘܝܐ فيلم، ܬܘܝܐ أحداث موثقة. ملف متكامل، يعني موثق. بالضبط. فكرة محترمة ܝܠܗ طبعا، ܟܡ ܛܪܚܝ ܗܘܐ ܠܗ بوقتها كذا، ܝܥܢܝ ܐܢܐ ܬܟܪܢ كامل زومايا مثلا ܚܕ ܡܢܝܗܝ ܗܘܐ، ܡܝܩܪܐ ܪܒܝ كامل زومايا ܝܠܗ ܫܡܐ ܝܕܝܥܐ، ܫܠܡܐ ܘܐܝܩܪܐ ܛܠܗ. ܪܘܢܕ، أستاذ ܪܘܢܕ، ܡܝܩܪܐ ܪܘܢܕ ܦܘܠܘܣ، ܫܠܡܐ ܘܐܝܩܪܐ ܛܠܗ. ܝܥܢܝ، ܐܚܢܝ ܗܡ ܗܘܚ ܗܘܐ، ܝܥܢܝ، ܡܫܪܟܢ ܒܬ ܡܢܕܝ، ܐܝܬ ܗܘܐ شخصيات كبيرة، ܝܥܢܝ، مهتمين كبيرة ܗܘܐ. ܘܪܫܐ ܩܕܡܝܐ ܚܫܒܢ ܝܗܘܐ ܡܝܩܪܐ ܪܒܝ ܚܠܨ ܝܫܘܥ، ܫܠܡܐ ܛܠܗ. ܐܕܓܐ ܐܚܢܝ ܟܘܕ ܒܪܐ ܠܗ لقاء ܒܓܘ ܥܢܟܒܐ، تأسيس ܕܝܗ ܟܡ ܥܒܕܚ ܠܗ ܒܐܠܩܘܫ. ܐܘܟܝ ܪܒܝ، ܗܕܝܐ ܐܝܬ ܗܘܐ ܚܕ ܟܦܫܬܐ ܓܘ ܥܢܟܒܐ. ܫܬܐܣܬܐ، تأسيس ܗܘܐ ܠܗ ܓܘ ܐܠܩܘܫ. نعم. ܕܐܗܢ ܐܚܢܢ ܡܬܡܡܚ ܐܘܐ مشغل، ܐܘܐ مرحلة التأسيس. ܐܝܢܐ ܐܢ ܝܗܒܬ ܠܝ ܦܣܣܐ، ܝܥܢܝ ܦܠܛܚ ܚܕ ܦܨܘܠܐ، ܚܕ ܡܢܝܚܬܐ ܟܪܝܬܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܦܨܘܠܐ ܟܪܝܐ ܘܡܢܕܪܫ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ، ܬܡܘܡܐ ܝܘܚ ܣܗܡܐ ܬܪܝܢܐ ܕܐܗܐ ܚܠܩܬܐ ܡܢ ܣܘܕܐ ܕܝܠܢܝܐ، ܟܕ ܐܪܚܐ ܕܣܘܕܐ ܝܠܗ ܡܝܩܪܐ ܦܪܣ ܝܘܣܦ ܓܓܘ، ܝܗܘܐ وزير ܩܕܝܡܐ، وزير سابق ܕܝܘܠܦܢܐ ܘܬܟܢܘܠܘܓܝܐ ܓܘ ܚܘܟܡܐ ܥܝܪܩܝܐ، ܠܡܬܚܐ ܕ2014، 2015، ܘܐܦ ܝܠܗ ܪܫܐ ܕܡܛܟܣܬܐ ܕܫܠܡܐ ܐܘ ܫܠܘܡܘ. ܪܒܝ ܡܝܩܪܐ، ܩܕܡ ܡܢܝܚܬܐ ܡܫܘܪܐ ܗܘܐ ܠܘܟ ܡܢܗܘܪܐ ܒܘܬ حيثيات، ܣܒܒ̈ܐ ܕܫܬܐܣܬܐ ܕܐܗܐ ܡܛܟܣܬܐ، ܘܐܡܝܪܘܟ ܡܝܩܪܘܬܘܟ ܐܝܬ ܗܘܐ ܟܦܫܬܐ ܓܘ ܩܢܛܪܘܢ ܐܟܕܝܡܝܐ ܟܢܘܫܝܐ ܓܘ ܪܘܣܬܩܐ ܕܥܢܟܒܐ ܒܐܪܒܝܠ، ܘܒܬܪ ܗܕܟ ܫܬܐܣܬܐ ܗܘܐ ܠܗ ܓܘ ܦܢܝܬܐ ܕܐܠܩܘܫ. ܦܩܘܕ ܪܒܝ، ܬܡܡ. ܐܕܓܐ ܙܝܠ ܗܘܐ ܠܢ ܠܐܠܩܘܫ، ܐܝܬ ܗܘܐ ܠܗ قيمة اعتبارية، ܝܥܢܝ، ܩܐܝ ܥܒܕ ܠܢ اختيار ܕܐܠܩܘܫ. ܝܗܘܐ ܚܕ ܡܢ ܣܗܡܐ ܕܕܫܬܐ ܕܢܝܢܘܐ ܝܥܢܝ؟ لأنه ܚܙܝ، ܡܬܐ الوحيدة ܕܦܝܫܠܗ ܓܘ ܕܫܬܐ ܕܢܝܢܘܐ، ܠܐ ܢܦܠܬܐ ܒܐܝܕܐ ܕداعش. ܪܗܝܒܝܐ. ܐܢܫ̈ܐ ܠܐ ܟܠܗ ܟܡ ܬܪܟܝ ܠܗ. ܦܝܫܠܗ ܐܢܫ̈ܐ، ܝܥܢܝ، ܐܝܬ ܗܘܐ شباب ܕܝܗ، ܓܘܪ̈ܢܐ، حقيقة ܫܩܠ ܗܘܐ ܠܗ ܟܟܐ ܘܦܝܫܠܗ ܐܡܝܪܐ ܠܐ ܟܡ ܣܠܡܚ ܠܗ. ܗܡ ܐܬܐ ܠܗ ܒܥܒܕܚ، ܝܥܢܝ، ܦܠܫܐ ܥܡ داعش ܘܐܝܬ خبرة، ܝܥܢܝ، إنه ܩܡ ܕܐܟ ܠܘ پێشمەرگە ܗܘܐ ܗܘܐ، ܠܘ عسكريين ܗܘܐ ܗܘܐ. فمطوع ܠܗ ܬܕ ܚܡܐ ܠܗ ܐܠܩܘܫ ܡܢ ܒܬܪ ܟܦ، ܡܢ ܒܬܪ ܕܝܡܐ، ܘܕܠܐ، ܝܥܢܝ، ܐܢ ܐܬܐ ܠܗ ܒܥܒܕܝ ܫܪ ܦܠܫܐ ܥܡ داعش. ܬܐ ܕܫܬܐ ܕܢܝܢܘܐ ܗܡ ܐܝܬ ܗܘܐ ܠܗ قيمة ܐܝ ܕܐܬܬ ܥܒܕܬ منظمة، ܘܐܝܬ علاقة بموضوع ܕܝܠܗ ܒܪܝܐ ܒܓܘ كارثة ܕܝܠܗ ܒܪܝܬܐ، جرائم ܕܝܠܗ ܒܪܝܐ ܒܓܘ ܣܘܪ̈ܝܐ ܕܝܢ، ܐܢܫ̈ܐ ܕܝܢ عموما ܕܝܠܗ ܕܫܬܐ ܕܢܝܢܘܐ. ܡܢ ܕܐܢܝ اعتبارات ܫܩܠ ܠܢ ܓܢܢ ܘܙܠ ܠܢ ܠܐܠܩܘܫ. ܘܐܚܢܝ ܒܐܘܪܚܐ ܟܬܚܪܢ ܘܠܕܐ ܘܡܦܠܚܐ راديو سيارة، ܫܡܥܚ ܗܘܐ رسائل ܕܐܢܐ، ܝܥܢܝ، مراسلات ܕداعش، ܝܥܢܝ. ܗܘܝܐ ܒܝܢܬܐ. ܝܥܢܝ، ܗܝ لاسلكي وما لاسلكي ܘܐܢܐ ܟܠܗ كودات، ܝܥܢܝ. ܫܡܥܚ ܗܘܐ ܠܗ، ܪܚܩܝ ܗܘܐ ܚܕ ربع ساعة ܡܢ ܒܬܪ ܕܟܦܐ ܕܐܠܩܘܫ، ܝܥܢܝ، موجودين ܗܘܐ كمعسكرات وربايا. المهم، ܡܛܐ ܠܢ ܠܐܠܩܘܫ، ܬܡܐ ܬܒ ܠܢ، ܥܒܕ ܠܢ اختيار هيئة الإدارية، ܥܒܕ ܠܢ انتخاب هيئة إدارية، 11 ܚܕ ܘܚܕ تسعة هيئة إدارية ܘܬܪܝ احتياط. ܒܘܩܬܐ ܓܠܒ ܗܘܐ ܠܗ ܐܚܘܢܢ خالص ܝܫܘܥ، ܗܘ رئيس المنظمة، وأنا نائب، والبقية، ܝܥܢܝ، موزع ܠܢ مهام. ܐܬܐ ܠܢ ܕܥܪܢ ܕܥܪܬ ܝܘܡܐ، أو بنفس اليوم يمكن ܕܥܒܪܢ. ܡܘܬܒ ܠܘܟܘܢ ܪܒܝ ܛܟܣܐ ܓܘܝܐ، نظام داخلي، ܐܚܟܝ ܝܗܘܐ طبعا، تماثل ܣܝܥܬܐ ܡܕܒܪܢܬܐ؟ نظام داخلي، عفوا، نظام داخلي ܟܡ ܚܕܕܚ ܠܗ، وهيئة الإدارية انتخاب ܕܝܗ، ܟܠ ܚܕ ܡܝ المهام ܕܝܗ. ܕܥܪܢ ܥܒܕ ܠܢ مؤتمر صحفي ܪܒܐ ܓܘ مركز، جمعية الثقافة الكلدانية. ܗܪ ܓܘ ܪܘܣܬܩܐ ܕܥܢܟܒܐ ܓܘ ܐܪܒܝܠ. ܓܘ ܥܢܟܒܐ. للإعلان عن المنظمة. إعلان عن، يعني، تأسيس منظمة، تشكيل منظمة ܒܫܡܐ ܕܫܠܘܡܘ للتوثيق لجرائم داعش بحق أبناء شعبنا ܡܢ فلان ܝܘܡܐ. ܘܦܠܚ ܠܢ ܥܡ ܕحكومة إقليم، ܫܩܠ ܠܢ إجازة. إجازة ܢܦܩ ܠܗ 16 ܒܝܪܚܐ ܕ1، 2016. 12/1، 2016. ܗܪ بنفس اليوم ܐܚܢܝ ܡܫܘܪܐ ܠܢ، ܝܥܢܝ ܦܠܚܚ ܒܓܘ مخيمات. ܕܘܟܬܢ ܟܡ ܥܒܕܚ ܠܗ ܦܠܓܐ ܕمخيم. ܝܥܢܝ ܠܝܬ ܗܘܐ ܠܢ ܒܘܩܬܐ، ܝܥܢܝ، إمكانية ܙܘܕܐ ܡܐܓܪܚ ܒܝܬܐ ܘܐܕܝ، لأنه البداية التبرعات ܕܝܢ ܗܘܐ ܐܚܢܝ، ܝܥܢܝ، أعضاء ܕهيئة، ܐܢܝ ܡܒܪܥܝ ܘܡܪܚܫܝ أمور ܕܝܗܝ بالبداية. ܥܕܬܐ ܟܡ ܝܗܒܐ ܠܢ ܬܠܬܐ كرفانات. ܟܕ ܚܙܐ ܠܗ ܫܘܠܢ، ܝܥܢܝ، مهم ܝܠܗ، ܡܒܪܥ ܠܗ ܒܬܠܬܐ كرفانات، ܦܝܫ ܠܢ ܓܘ مجمع كرمليش للمهجرين. ܪܒܐ ܨܦܝܝ. ܬܒ ܠܢ ܬܡܐ ܘܦܝܫ ܠܢ ܦܠܚܐ ܘܦܝܫ ܠܢ ܒܥܒܕܐ زيارات ܬܐ ܟܠ مخيمات. ܘܚܘ ܥܒܝܕ مسبقا تصميم فورمة، ܐܝܒܗ بال50 سؤال أو 40، 50 سؤال، ܝܥܢܝ. ܩܕ ܐܢܝ ܡܣܟܢ̈ܐ ܡܘܪܚܩܐ ܡܢ ܡܒܪܝ ܠܓܘܝܗܝ. مهجرين، ܫܡܢܝܗܝ، معلومات عنܝܗܝ، معلومات عن جريمة، معلومات عن ܕܥܒܕ ܠܗ جريمة، ܡܐ ܚܣܝܪܘܟ ܐܝܬ، ܝܥܢܝ ܒܝܬܘܟ، أثاث ܕܝܘܟ، سيارة، ܦܪܘܟ، ܕܝܘܟ، ܐܪܘܟ. قاعدة معلومات، كل ܡܢܕܝ، database. Data، معلومات ܟܠܫ مهمة ܗܘܐ. ܫܩܠ ܠܗ ܐܪܒܥܐ ܝܪ̈ܚܐ. ܫܩܠ ܠܗ ܐܪܒܥܐ ܝܪ̈ܚܐ، ܕܓܝܡ ܒܬܪ هيئة تأسيسية، ܒܬܪ ܡܕܐ ܕܥܪܢ، ܒܬܪ مؤتمر صحفي، ܦܝܫ ܠܢ ܦܠܚܐ ܠخطة عمل ܕܝܘܚ ܗܘܐ ܡܬܘܚ ܩܡܢ، ܘܐܕܝ ܫܩܠ ܠܗ ܗܡ وقت، ܘܐܝܬ ܗܘܐ، ܝܥܢܝ، ܠܐ ܗܘܐ سهلة بصراحة، ܝܥܢܝ. ܐܢܐ ܒܗܘܐ ܠܝ، ܪܒܝ ܡܝܩܪܐ، ܐܟܐ ܫܘܐܠܐ ܒܘܬ ܩܛܪ̈ܐ ܘܥܣܩܘܬܐ، ܣܘܝܦ̈ܐ، تحديات، صعاب، أكيد ܒܗܘܐ ܠܝ. ܒܣ ܗܕܝܐ ܫܘܬܐܣ ܠܘܟܘܢ ܘܥܒܕ ܠܘܟܘܢ ܚܕ مؤتمر إعلان ܘܓܡܥ ܠܘܟܘܢ معلومات ܘتقريبا ܗܘܐ ܠܘܟܘܢ على بينة من الواقع، من الظروف. ܗܕܝܐ ܐܢܢܩܝܬܐ ܝܠܗ، من المهم إنه ܒܩܪܢ، ܝܥܢܝ ܡܐ ܡܨܐ ܠܘܟܘܢ ܕܥܒܕܝܬܘܢ، ماذا كانت إنجازات ܕܐܝܐ ܡܛܟܣܬܐ، ܘܟܡܐ ܝܗܘܐ ܥܕܪܢܬܐ ܝܢ تعاون ܡܢ ܚܕ ܓܒܐ ܕܫܘܬܐܣ̈ܐ ܪ̈ܘܫܡܝܐ، مؤسسات حكومية، ܘܡܢ ܓܒܐ ܐܚܪܢܐ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، منظمات مجتمع مدني، ܥܡ ܫܘܠܘܟܘܢ. ܝܥܢܝ ما هي الإنجازات وما مدى التعاون؟ ܕܐܟܝ ܕܐܡܝܪܝ ܡܒܬܪ، ܝܥܢܝ، تأسيس الهيئة الإدارية وأخذ موافقة إجازة، ܝܥܢܝ، ܫܩܠ ܠܢ موافقة من إجازة ممارسة المنظمة لمهامها من حكومة الإقليم. أغلب مخيمات الإقليم ܗܘܐ، ܝܥܢܝ، إقليم كردستان ܗܘܐ ܣܘܪ̈ܝܐ ܕܝܢ. فترة ܩܕܡܝܬܐ ܡܢ ܝܪܚܐ ܕ1 تقريبا ܗܠ ܝܪܚܐ ܕܝܒܕܐ ܡܢ 7 ܙܚܡ ܪܒܐ. 2016. 16. كم هائل من المعلومات أو ال data أو ال format ܟܡ ܓܡܥܚ ܠܗ ܓܒܢ. غاية ܡܝ ܝܠܗ، بصراحة، جريمة ܪܒܬܐ، جريمة إبادة ܗܘܐ، ܝܥܢܝ، لا طبيعية. أكيد، أكيد. ܡܛܝܬܐ ܠܫܘܝܐ ܕإبادة جماعية، طبعا. انتهاكات بمختلف المجالات، ܝܥܢܝ، انتهاكات حقوق إنسان، بشر، ܚܝܝܗܝ، مستقبل ܕܝܗܝ، أطفال، عوائل. أيضا الحضارة، الذاكرة الحضارية، ܝܥܢܝ، ܥܕܬܘ̈ܬܘܟ، مواقع آثارية، مدارس ܕܝܘܟ، ܟܠܗ ܐܢܝ ܩܡ ܥܝܢܘܟ ܩܡ ܚܙܝܬ، ܝܥܢܝ ܩܡ ܦܠܫܝ ܠܗ، ܝܥܢܝ زين. معقولة ܐܕܝ ܬܦܝܬܐ مرور الكرام، ܐܝܬ ܡܢܕܝ ܪܒܐ ܒܪܝܐ ܒܐܢܫ̈ܐ؟ أكيد لا. فلهذا ܐܝܬ ܡܢܕܝ ܕܟܡ ܥܒܕܚ ܠܗ، ܐܝܬܢ خطوة لاحقة. إنه ܐܝܬ ܡܢܕܝ ܓܪܓ ܕܥܪܐ عدالة ܠܫܘܦܗ ܒܬܪܝ ܡܢܕܝܢ̈ܐ. جناة أو مجرمين ܓܪܓ ܕܐܬܝ العدالة، وضحايا ܓܪܓ ܕܫܩܠܝ حقي. تعويض. تعويض مادي ومعنوي. ܦܠܚܐ ܠܐܝܬ ܡܢܕܝ ܗܡ ܫܘܛ ܐܚܪܢܐ ܝܠܗ. ܗܘ ܫܘܛ ܩܕܡܝܐ ܕܐܡܪܚ ܚܠܨ ܠܗ، ܒܣ ܗܠ ܕܐܗܐ ܐܝܬܢ تواصل ܥܡ ܐܢܫ̈ܐ ܕܥܪܩ ܠܗ ܘܕܡܗܘܓܪ̈ܐ. بصراحة ܟܐ ܝܗܒܝ ܠܢ معلومات. ܠinformation ܕܟܡ ܥܒܕܚ ܠܗ ܛܠܝܗܝ مستمر ܝܠܗ. ܘܩܡ فترة ܫܩܠ ܠܢ ܡܢ أستراليا. ܝܥܢܝ ܐܢܫ̈ܐ ܕܝܠܗ ܥܪܝܩܐ ܕܡܗܘܓܪ̈ܐ ܐܘܣܬܪܠܝܐ ܟܡ ܝܗܒܝ ܠܢ معلومات ܕܝܗܝ. ܐܚܪܢܐ ܐܢܐ ܚܫܒܢ ܐܘܐ، ܝܥܢܝ ܐܘܐ ܡܫܩܠܐ، ܐܝܐ مرحلة ܒܝܠ ܥܕܢܐ ܘܥܕܢܐ ܒܠܟܐ ܒܗܘܐ ܚܕܟܡܐ بالضبط. عوارض ܚܕܬܐ. ܒܪܐ ܠܗ. فمن 2016 بصراحة ܗܠ ܕܐܗܐ ܝܥܢܝ منظمة ܠܐ ܟܠܐ ܝܠܗ، ܗܪ ܗܘܐ ܦܠܚܐ. طبعا ܡܢܕܝܢ̈ܐ مهمة ܕܦܠܚ ܠܢ ܐܠܗ، ܐܝܒܝ ܕܐܡܪܢܘܟ، أهم نتاج ܗܘܐ قانون الناجيات. قانون الناجيات بصراحة ܗܘ المأساة ܕܕܣܢܝ̈ܐ، اليزيديين. ܐܘܐ قانون ܢܦܩ ܠܗ ܥܠ ܫܘܝܐ ܕܐܬܪܐ ܕعراق ܟܠܗ، ܝܥܢܝ على مستوى العراق، على مستوى. ܒܣ ܕܐܟܝ ܡܫܘܪܐ ܠܗ، ܘܝܥܢܝ ܡܢ ضغط ܠܗ، ܘܕܐܟܝ ܟܡ ܫܓܥܬܐ رئاسة الجمهورية. ܐܝܬ ܗܘܐ ܠܘܟܘܢ دور ܐܝܟ ܡܛܟܣܬܐ، ܝܥܢܝ، ܓܘ ܕܐܘܐ ܐܚܢܝ ܫܠܘܡܘ، بصراحة مبادرة من منظمة جيان ܗܘܐ، ܐܟܐ ܝܠܗ ܒܐܪܒܝܠ. ܓܡܥ ܠܢ حوالي 25، 15 منظمات، مختلف مجتمع مدني. مجتمع مدني كله. ܘܐܝܬ ܗܘܐ حقوقيين دوليين، ܐܝܬ خبرة بتجارب الدول سابقة، ܒܪܝ ܒܓܘܝܗܝ نفس الجرائم، نفس الحروب، نفس المآسي. فܡܛܝܐ ܝܠܗ الحلول. ܡܒܬܪ ܡܐ ܕܟܠܝܐ ܫܪܐ، ܡܒܬܪ ܡܐ ܕܟܕܥܪܝ أمور، ܟܡ ܬܚܡܠܬ ببرود، ܠܐ بتوتر، ܠܐ برد فعل. ܒܢܝܚܘܬܐ، ܝܥܢܝ، ܒܢܝܚܘܬܐ، بتركيز، بالضبط. ܡܐ ܥܒܕܬ. فمشروع قانون الناجيات مهم ܗܘܐ، ܐܝܬ ܗܘܐ ܚܕ إشارة من رئاسة الجمهورية إنه مستعدة ܝܠܗ ܕܡܩܕܡܐ ܗܕܟ ܡܢܕܝ. فܦܠܚ ܠܗ ܐܢ جماعات ܬܕ ܡܣܥܕܝ، ܐܡܪܚ، هيئة الرئاسة ܓܘ تفاصيل مشروع قانون. ܩܕ ܦܐܫ ܡܘܩܪܒܐ كمشروع ܩܐ ܡܘܬܒܐ ܕܩܝܘܡܐ. ܠܐ، ܒܝܗܒܚ مادة خام. ܡܥܬܒܪܚ ܠܗ لأنه ܟܕ منظمات مجتمع مدني ܠܝܬ حق ܕܝܗܒܝ مشاريع قوانين، مشروع قوانين يا إما حكومة، ܐܢܐ ܡܢܝܬܐ ܡܙܡܬܝ ܪܒܝ ܪܫܢܘܬܐ ܕܩܘܛܢܝܘܬܐ، رئاسة الجمهورية ܡܩܪܒܐ ܠܗ مشروع. بالضبط. فܦܠܚ ܠܢ ܬܫܥܐ ܝܪ̈ܚܐ ܠܐܝܬ مشروع. 15 منظمات ܝܬܒܝ ܟܠܗ بصراحة ܝܥܢܝ تفاعل إيجابي ܗܘܐ، ܝܥܢܝ ܚܕ ܡܢ ܕܐܚܪܢܐ ܦܗܡ ܗܘܐ ܡܐ ܟܒܐ ܘܡܐ ܠܐ ܟܒܐ. ܘܟܕ ܟܠܗ أقليات ܗܘܐ. ܝܥܢܝ ܐܝܬ ܗܘܐ ܟܠܕܢܝ̈ܐ، ܐܝܬ ܗܘܐ ܝܙܝܕ ܕܣܢܝ̈ܐ، ܐܝܬ ܗܘܐ ܟܟܐܝ̈ܐ، ܐܝܬ ܗܘܐ ܫܒܟ، ܟܠܕܢܝ̈ܐ ܥܡܢ ܩܨܕܘܟ، ܓܘܢܝܐ ܥܡܢ ܟܠܕܝ̈ܐ. ܟܠܗ ܐܢܝ منظمات ܐܝܬ معلومات عن مجتمع ܕܝܗܝ. ܡܐ ܒܪܐ ܠܗ ܓܘܗ. ܐܚܢܝ بالنسبة ܐܠܢ ܐܝܬܢ معلومات واضحة عن مجتمع ܕܝܢ، ܟܠܕܢܝ̈ܐ ܘܐܬܘܪܢܝ̈ܐ ܘܐܫܘܪܝ̈ܐ ܘܣܘܪܝܢܝ̈ܐ ܘܐܪܡܢܝ̈ܐ ܘܣܘܪ̈ܝܐ بشكل عام. فܟܕ ܓܡܥ ܠܗ ܟܠܗ ܐܢܝ أفكار ܕܝܗܝ، مشروع قانون وبخبرة دولية، ܘܠܝܒܢ ܣܩܠܚ ܠܗ، ܝܥܢܝ، فقرات مشروع القانون. ܝܥܢܝ، ܬܘ محكم، ܝܥܢܝ، ܠܐ ܗܘܝ بتفاسير مغلوطة ܘܒܪܚܐ، ܝܥܢܝ، تطبيق ܒܪܚܐ لغط ܒܓܘܗ ܗܝ. ܟܡ ܩܕܡܚ ܠܗ ܬܐ رئاسة، ܝܥܢܝ، ܒܘܩܬܐ ܗܪ ܐܝܬ ܗܘܐ ܐܢܫ̈ܐ ܐܝܬ ܗܘܐ ܠܗ علاقات ܥܡ رئاسة. اللجنة القانونية ܒܓܘ هيئة رئاسة الجمهورية ܥܒܕ ܠܗ تدقيق. ܥܘܕܠ ܠܗ ܚܕܟܡܐ ܡܢܕܝܢ̈ܐ بما يناسب الدستور. ܝܥܢܝ ܒܘܫ ܕܪܝܐ، ܝܥܢܝ، مسألة طبيعية. من خبرة المنظمات بصراحة. ܘܒܘܩܬܐ ܟܡ ܩܕܡܝ ܗܘܐ ܠܗ، ܒܬܪ ܡܐ ܕܚܠܨ ܠܗ، ܟܡ ܩܕܡܝ ܠܗ ܬܐ برلمان. برلمان السابق بصراحة، ܝܥܢܝ، برغم الأداء المجمل المحصلة، لكن أنا، ܝܥܢܝ، ܚܫܒܢ إيجابية ܕܝܗ ܡܘܪܟܙ ܠܗ ܒܐܕ قانون ܕܘܠܝܒܐ ܕܗܘ التشريع ܕܝܗ. فلجنة القانونية أو لجان البرلمان ܗܡ ܥܒܕ ܠܗ ܚܕ ܩܨܐ تعديلات، التعديلات ܕرئاسة. وبالآخر مجلس النواب ܗܘ تحق ܓܘ تشريع وإقرار القانون. ܘܟܡ ܫܪܥܝ ܠܗ ܒ30 ܐܕܪ، 30 ܐܘ 31 ܐܕܪ، ܫܢܬ 2025. ܪܒܐ ܨܦܝܝ. ܐܘܐ ܝܗܘܐ ܚܕ ܢܨܚܢܐ، ܝܥܢܝ ܚܕ نجاح، ܚܕ إنجاز جيد. ܐܝܬ ܗܘܐ ܠܗ ܫܠܘܡܐ مساهمة مهمة ܒܓܘ مشروع. ܪܒܐ ܨܦܝܝ ܪܒܝ، ܒܣܡܐ ܓܢܘܟܘܢ. ܠܐܟܐ ܐܬܐ ܠܗ ܠܪܥܝܢܝ ܠܒܠܝ ܚܕ ܫܘܐܠܐ ܐܚܪܢܐ. ܐܢܐ ܦܠܛ̈ܐ، ܐܢܐ نتائج ܟܠܗ ܕܩܡ ܩܢܝܬܘܢ ܠܗ بعد توثيق المعلومات ܘܡܛܠܒ̈ܐ، ܬܪܝ ܡܛܠܒ̈ܐ ܪ̈ܫܝܐ، ܡܢܕܝ ܩܕܡܝܐ ܡܩܪܒܬܐ ܕܣܪܘܚܐ ܠܒܝܬ ܕܝܢܐ، تقديم الجناة إلى المحكمة، ܡܢܕܝ ܕܬܪܝ، ܬܚܠܦܬܐ، تعويض المتضررين ماديا ومعنويا. ܡܨܐ ܠܘܟܘܢ ܡܡܛܝܬܘܢ ܠܗ ܩܐ ܫܘܬܐܣ̈ܐ ܬܒܝܠܝ̈ܐ، مؤسسات دولية معنية بحقوق الإنسان، ܐܡܘܬ̈ܐ ܡܚܝܕ̈ܐ، أمم متحدة، لا بأس، ܚܘܝܕܐ ܐܘܪܘܦܢܝܐ، ܐܢ ܐܝܬܠܗ لجان تعنى بحقوق الإنسان ܘܫܪܟܐ ܕܡܛܟܣܝܬ̈ܐ ܬܒܝܠܝ̈ܐ، ܡܨܝܬܘܢ ܡܛܝܬܘܢ ܠܗ، ܐܝܬ ܗܘܐ ܚܕ ܗܘܦܟ ܥܒܕܐ، رد فعل ܡܢܝܗܝ ܬܐ ܕܐܘܐ ܫܘܠܐ ܕܝܘܟܘܢ؟ ܥܕܠܬܐ ܝܠܗ، ܐܝܬ ܗܘܐ نشاطات لا بس يعني ܐܡܪܚ وطنية أو محلية، ܐܝܬ ܗܘܐ أيضا نشاطات ܥܡ المجتمع الدولي، وخاصة أمم متحدة وأيضا اتحاد أوروبي. أمم متحدة ܟܝܕܬ، طبعا، يعني التسلسل الزمني للحدث والمعالجات ܕܒܪܐ ܠܗ ܛܠܗ، يعني ضد ܕܐܢ جرائم، يعني متعددة ܗܘܐ، يعني جهود متعددة ܗܘܐ. ܐܝܬ ܗܘܐ جهود مجتمع مدني، ܐܝܬ ܗܘܐ جهود حكومية، ܐܝܬ ܗܘܐ جهود مجتمع دولي. فتقريبا ܒܪܚܫܐ ܗܘܐ ܚܕ ܥܡ ܕܐܚܪܢܐ، لكن ܐܝܬܢ تقاطعات، ܐܟܐ ܓܒܪ ܒܚܕ ܡܢܕܝ، ܬܡܐ ܓܒܪ ܒܚܕ ܡܢܕܝ. ܥܡ المجتمع الدولي حقيقة، ܬܟܪܢ ܒܘܩܬܐ، ܡܚܟܐ ܗܘܐ ܠܝ ܒܘܩܬܐ إبراهيم الجعفري ܗܘܐ، السيد إبراهيم وزير خارجية. وزير ܕܒܪܝܘܬܐ ܕܐܬܪܐ ܕܥܝܪܩ. فܟܡ ܚܙܢ ܗܘܐ صدفة ܓܘ برلمان. ܟܡ ܐܡܪܢ ضروري ܕܦܠܚܚ ܥܡ المحكمة الجنائية الدولية، الجرائم داعش ܕܒܪܐ ܠܗ بحق أبناء شعب ܕܝܢ. ܐܡܪܢ لأنه ܟܒܢ وزارة الخارجية ܐܝܬ ܗܘܐ ܠܢ تقرير كامل عن الجرائم ܕܝܠܗ ܒܪܝ بشعب ܕܝܢ، ܡܘܠܬܩܐ ܠܢ بمحكمة الجنائية الدولية، ܐܡܝܪܗ ܒܫܩܠܚ ܠܗ ܡܢܘܟܘܢ تقرير بطريقين. أما رئيس الوزراء ܝܗܒܠ، يعني موافقة، أو وزير الخارجية. ܐܝܬ حق. ܩܕ ܗܘܝܐ ܐܘܪܚܐ ܪܘܫܡܝܬܐ. ܬܕ ܥܒܕܐ محكمة جنائية دولية على الأقل، ܟܡܐ ܐܡܪܚ ܠܗ ܐܢܐ ܟܝܕܢ ܠܐ ܒܚ ܫܩܠܝܬܘܢ قرار، لأن قضية الحكومة العراقية ܝܠܗ. بس اطلاع فقط. ܘܗܒܠܘ ܠܢ ܐܢ ܐܝܒܘܟܘܢ رأيܘܟܘܢ ܡܐ ܥܒܕܚ. يعني ܟܒܥܚ ܗܘܐ استشارة قانونية من جهة مختصة ܒܐܢ جرائم ܡܐ ܥܒܕܚ ܒܬܪ معلومات وتقارير ܕܥܒܕ ܠܢ. ܐܡܪܝ ܒܐܢ ܬܪܝ مجالات ܐܚܢܝ ܒܕ ܡܓܘܒܚ. حقيقة مهنيين. ܗܘܐ ܠܗ ܚܕ ܡܢ ܕܐܢܝ مجالات ܒܐܘܪܚܐ ܕوزارة الخارجية؟ صدفة ܟܘܕ ܚܙܐ ܗܘܐ ܠܝ ܒ2017 وزير الخارجية ܘ2017 أو 18، ܠܐ ܝܘܢ ܒܬܟܪܐ بالضبط. ܠܐ، 17 ܗܘܐ. صدفة ܐܬܝܐ ܠبرلمان، ܗܡ ܐܢܐ ܐܝܬ ܗܘܐ ܠܝ ܫܘܠܐ ܒبرلمان. فܐܡܪܢ ܗܘܐ سيادة الوزير ضروري ܕܦܠܚܚ ܠܐܢ جرائم باتجاه دول، لأن ܐܢ جرائم دولية ܝܠܗ. قانون جنائي العراقي ܠܐ ܟܡ ܓܛܐ جرائم دولية، ܠܐ ܟܡ ܓܛܐ جريمة ܕܚܕ ܐܬܝܐ ܡܢ أمريكا ومن ألمانيا وفرنسا وكازاخستان ومصر وفلسطين وتونس وسعودية وقطر وباكستان. إذن ܡܠܘܐܐ ܒܥܝܐ ܠܗ غطاء دولي. ܡܚܝܪܐ ܘܩܛܝܠܐ ܘܡܬܥܕܝܐ ܠܥܠܡܐ ܘܓܢܝܒܐ، وقانون جنائي العراقي ܕܝܝ محدد ܝܠܗ، يعني. إذن ܣܢܝܩܐ ܝܘܚ ܠغطاء تشريعي قانوني دولي. بالضبط. فܗܘ، يعني، يمكن ܗܡ ܗܘܐ، يعني، ܬܘܚܡ ܠܗ، ܒܣ ܠܐ ܗܘܐ يجوز ܠܐ ܡܪܟܙܐ، ܒܣ ܟܡܐ ܐܡܪܢ ܡܪܟܙ ܠܗ، ضروري ܝܠܗ ܕܦܠܚܚ ܠܗ ܓܘ أمم متحدة. ܘܡܛܐ ܠܗ ܪܒܝ، ܡܛܐ ܠܗ؟ بالضبط. ܡܐ ܥܒܕ ܠܗ؟ كحكومة عراقية بصراحة مهتمين ܗܘܘ ܒܓܘ بشاعة جرائم داعش. ܐܢܝ ܟܝܕܬ، يعني، ܟܡ ܫܩܠܝ ܠܗ أيضا كحكومة أغلبية، أنه داعش لتكفير المذهب الشيعي. ܐܚܪܢܐ ܐܢܝ ܟܢܫ̈ܐ ܪ̈ܗܘܝܐ ܪܒܝ ܡܘܟܦܪܐ ܝܢܐ ܩܐ ܟܠ ܐܢ ܕܠܐ ܝܠܗ ܪܥܝܢܐ ܕܝܗ ܐܝܟ ܪܥܝܢܐ ܕܐܢܝ ܐܙܠܝ ܗܘܘ ܐܠܗ ܕܝܗ. بالضبط. فܗܘ ܟܡ ܦܗܡ ܠܗ أنه فعلا ܐܢܐ ܐܢ جرائم ܠܐ ܒܕ ܡܓܛܢ ܠܗ كجهد وطني. لابد، يعني، شيء جيد ܝܠܗ أن المجتمع الدولي ܥܒܕ ܠܝ تعاون ܥܡܗ وتنسيق ܥܡܗ، ܬܕ ܟܫܦܚ ܠܗ حجم الجريمة دوليا ܡܐ ܩܕܪܐ ܝܠܗ. ܠܐ ܒܣ داخل البلد ܕܝܝ. فوالله ܓܘ، ܝܥܢܝ، وزير ܙܠ الأمم المتحدة ܘܡܠܬܩܐ ܠܗ، ܝܥܢܝ، مجلس الأمن. 34 دول ܥܒܕ ܠܗ تعاطف ܥܡ الطلب ܕܝܗ. ܚܫܒܢ ܫܝܠܝ ܗܘܐ، ܒܠܓܝܟܐ ܗܘܐ، ܒܪܝܛܢܝܐ ܗܘܐ، ܐܝܡܐ دولة ܐܚܪܬܐ. المهم، ܟܐ ܗܘܐ ܠܗ عدة دول ܟܡ وافقي الطلب ܕܝܗ، ܟܡ قادم ܠܗ ܬܐ أعضاء الدائمين. ܫܩܠ ܠܗ قرار إنه ܡܫܟܠܝ لجنة أو فريق تحقيق دولي، ܡܟܠܦܝ ܠܗ ܒܓܘ مهام جمع الأدلة والتحقيق عن جرائم داعش لمعرفة هل ܐܢ جرائم، جرائم إبادة جماعية ܗܘܐ ضد الإنسانية. Genocide. ܝܥܢܝ ܟܒܥܐ ܡܢܕܝ ܬܗܘܐ قانوني ܟܡܛܒܩ ܥܡ معايير القوانين الدولية. وفعلا الفريق ܟܡ ܥܒܕܝ ܠܗ ܘܡܫܘܕܪܐ العراق، ܥܡ الحكومة العراقية ܒܪܐ ܠܗ تواصل. ܐܚܢܝ ܙܠܢ متصل ܠܢ ܒܓܘܝܗܝ من خلال وجود ܕܝܗܝ ܒܓܘ ܒܓܕܕ. ففريق التحقيق الدولي ܒܝܪܚܐ ܕܚܙܝܪܢ 2019، ܡܠܬܩܐ ܠܝ ܒܓܘܝܗܝ ܐܢܐ. فܟܡ ܕܥܢ ܠܗ ܕܐܬܐ ܚܙܐ ܡܝ ܥܒܝܕܐ ܒمنظمة. ܐܢܝ ܦܨܚ ܠܗ كبيرة، ܠܐ ܝܕܥܝ ܗܘܐ إنه ܐܝܬܢ جهد، الكلدانية، الآشورية، السريانية، الأرمنية، السورية بشكل عام، ܐܝܬܢ جهة ܘܠܐ ܦܠܚܬܐ ܠܗ ܝܥܢܝ بالتفاصيل. ܘܐܢܝ ܟܕ محامين ܘܪܒܐ ܝܠܗ، ܝܥܢܝ، ومحققين، قضاة، ܝܥܢܝ، ܕܝܗ خبرة ܒܓܘ ܥܠܡܐ ܘܠܐ ܡܬܝܐ. ܪܒܝ ܥܙܝܙܐ، ܕܝܠܝܬܐ ܪܒܐ ܝܠܗ ܓܘ ܕܐܘܐ ܢܘܩܙܐ. ܐܢܐ ܝܕܥܢ تفاصيل ܝܠܗ ܪܒܐ ܓܘ ܕܗܘ ܡܠܘܐܐ، ܣܒܒ ܝܠܗ ܚܕ ܡܠܘܐܐ ܪܒܐ، ܡܠܘܐܐ ܓܘܪܐ، ܝܠܗ معاناة شعب. بالضبط. ܐܢ ܕܥܡܢ ܡܫܝܚܝܐ، ܐܢ ܕܥܡܐ ܐܝܙܝܕܝܐ، ܐܚܟܝ ܥܕܢܐ ܕܚܘܪܙܐ ܬܘܚܦܬܐ ܝܠܗ، ܝܥܢܝ، وقت البرنامج محدد. فܐܢܐ ܒܥܝܢ ܦܠܛܐ، ܝܥܢܝ، الخلاصة، نتيجة نهائية، ܘܐܦ ܒܥܝܢ ܡܢܗܪܬ ܚܕ ܡܢܕܝ ܒܘܬ ܡܐ ܝܬܘܢ ܬܚܡܘܢܐ ܒܕܥܬܝܕ، ܝܥܢܝ خططكم المستقبلية، ܐܦܢ ܒܟܪܝܘܬܐ، ܩܕܡ ܕܚܬܡܢ ܒܚܕ ܒܘܩܪܐ ܐܚܪܢܐ. خطط المستقبلية أنه ܐܚܢܝ ܕܐܬܢ مذكرة تفاهم ܥܡ ܕيونيتاد، فريق التحقيق. ܟܣܥܚ ܕܥܒܕܚ محكمة جنائية هجينة ܗܘܝܐ مختصة. قضاة دوليين وقضاة محليين. وطنيين، محليين. وطنيين. ܬܕ ܦܝܫܐ ملاحقة مستمرة ܬܐ ܟܠ ܚܕ ܥܒܕ ܠܗ ܐܝ جريمة بحق شعب ܕܝܢ. ܪܒܐ ܨܦܝܝ. ܕܬܪܬܝ، ܐܚܢܝ طبعا مستمرين ܝܘܚ ܐܠܗ ܐܕܝ، تعاون ܥܡ الجهات، يعني، محلية، وطنية وأمم متحدة. ܕܬܪܬܝ، ܐܝܬܢ مشروع بصراحة ܕܥܒܕܚ ܚܕ فيلم وثائقي محكم. ܐܕ فترة ܕܒܪܐ ܠܗ كل ما، يعني، من جرائم ܕܒܪܐ ܠܗ ܒܓܘ شعب ܕܝܢ. طبعا ܐܕܝ مهم ܝܠܗ أيضا. ܕܬܠܬ، ܐܝܬܢ طموح ܕܥܒܕܚ مسح سكاني ܠܣܘܪ̈ܝܐ ܕܝܠܗ ܦܝܫܐ بعراق. ܝܥܢܝ ܕܝܕܥܚ ܡܐ ܩܕܪܐ ܝܠܗ ܦܝܫܐ، لأنه ܐܝܬܢ ܟܝܕܥ ܟܠܢ ܟܝܕܥܚ ܐܝܬܢ معلومات، مثلا ܣܘܪ̈ܝܐ ܕܡܘܨܠ، بإحصائية 87، 400,000 ܗܘܐ. ܕܐܗܐ ܐܢܐ ܒ2022، ܐܝܬܝ 150 عوائل، 200 عوائل. ܝܥܢܝ ܠܐ ܒܝ ܠܐ ܟܡܛܐ ܠ1000، 1500. ܪܒܝ، ܐܝ جريمة ܪܒܬܐ ܝܠܗ. أكيد. ܡܢ 400,000 ܗܠ 2000، ܝܥܢܝ، ܠܐ ܟܒܪ ܣܟܬܚ ܐܠܗ ܩܐܝ. أكيد. وعموم العراق، ܝܥܢܝ، بعموم العراق إنه ܐܝܬ أسباب كبيرة. ܟܡ ܚܘܠܚ ܕܡܚܙܚ الرقم الحقيقي ܕܣܘܪ̈ܝܐ. ܥܠ ܫܘܝܐ ܕܐܬܪܐ ܟܠܗ، بالضبط. العراق ܟܠܗ، ܗܠ البصرة. ܡܬܡܢܚ ܥܕܬܐ ܕܡܣܥܕܐ ܠܢ، جهات الحكومية، ܝܥܢܝ، ولو ܐܢܝ ܚܫܒܝ إنه بس مهمة وزارة التخطيط ܝܠܗ. الإحصاء، صح، مهمة رئيسية ܕܝܗ ܝܠܗ. لكن ܐܢܐ ܝܘܢ ܒܓܝܠܐ فقط مجموعة معينة ܟܐܡܐ ܠܝ كهدف المنظمة، ܬܕ ܐܝܕܢ ܡܐ ܥܒܕܢ، ܝܥܢܝ، ܬܕ ܡܐ ܥܒܕܢ ܥܡ الجهات الحكومية وܥܡ الجهات المحلية، ܥܡ الجهات الدولية، على الأقل، على الأقل، ܬܕ ܡܘܕܚܚ ܡܝ ܝܠܗ ܒܪܝܐ ܓܘ مجتمع العراقي عموما ومجتمعات الأقليات. ܐܢܝ مهامܘܟ ܡܬܘܝ ܩܡܢ، ويا ريت من خلال برنامج أي جهة ܬܐܝܒܐ ܕܡܣܥܕܐ ܠܢ ܬܕ ܥܒܕܚ ܠܗ ܐܢ ܡܢܕܝܢ̈ܐ، طبعا، مسبقا مشكورين، ܝܥܢܝ. ܪܒܐ ܨܦܝܝ ܪܒܝ. ܐܚܢܝ ܛܠܒܚ ܡܢܬܝܬܐ، ܝܥܢܝ، توفيق ܒܚܝܠܐ ܕܐܠܗܐ ܩܐ ܡܝܩܪܘܬܘܟ شخصيا ܘܐܦ ܩܐ ܡܛܟܣܬܐ ܕܫܠܘܡܘ ܓܘ ܕܐܘܐ ܢܝܫܐ ܕܝܗ ܡܒܘܪܟܐ، ܓܘ ܕܐܘܐ ܢܝܫܐ ܐܢܫܝܐ. ܘܐܝܟ ܕܐܡܝܪܘܟ ܡܝܩܪܘܬܘܟ، ܡܢ ܕܐܗܐ ܒܝܡܐ، ܡܢ ܕܐܗܐ ܚܘܪܙܐ ܝܠܗ ܩܪܝܬܐ ܐܦ ܩܐ ܟܠ ܚܕ ܐܡܪܚ مهتم ܐܘ معني بالأمر ܩܕ ܡܗܝܪܚ. ܪܒܝ ܡܝܩܪܐ، ܐܢܐ ܩܕܡ ܕܚܬܡܢ ܐܘܐ ܣܘܕܐ ܒܣܝܡܐ، ܝܥܢܝ، ܐܢܐ ܐܡܝܪܝ ܚܘܪܙܢ ܠܐ ܝܠܗ سياسيܐ، ܐܝܢܐ ܐܝܬܢ ܚܕܟܡܐ ܡܢܕܝܢ̈ܐ ܐܣܝܪ̈ܐ ܝܠܗ ܒܚܝܘܬܐ ܕܒܪܢܫܐ، ܡܝܩܪܘܬܘܟ ܚܕ ܦܥܘܠܐ ܓܘ أكثر ܡܢ ܚܕ ܓܓܠܐ. ܡܘܕܝ ܝܠܗ ܡܛܝܡܢܬܘܟ ܐܦܢ ܒܟܪܝܘܬܐ ܠܐܝܟܢܝܘܬܐ، الواقع ܕܥܡܐ ܕܝܢ ܐܕܝܘܡ؟ ܚܕܟܡܐ ܕܥܪܘ ܡܢ ܕܐܢܝ ܡܬܘ̈ܬܐ ܕܦܝܫ ܠܗܘܢ ܚܘܪܪܐ، ܚܕܟܡܐ ܫܩܠ ܠܗܘܢ ܦܘܣܩܢܐ، قرروا يهاجرون، ܐܢܝ ܕܝܢܐ ܦܝܫܢ̈ܐ ܐܕܝܘܡ، واقع ܕܐܟܝ ܕܚܙܝܐ ܝܠܗ. وأكيد ܐܢܐ ܗܡܘܢܐ ܝܘܢ ܠܐ ܝܠܗ ܪܒܐ ܒܣܝܡܐ ܐܝܟ ܕܐܚܢܢ ܟܒܚ، ܐܝܢܐ ܐܢ ܐܝܬܢ ܚܕܟܡܐ معالجات، ܘܗܪ ܕܗܝ ܥܕܢܐ ܝܥܢܝ ܓܘܢܐܝܬ ܗܘܠܬܐ ܓܘ ܐܬܪܐ، ܐܝܢܐ ܐܢ ܡܨܬ ܒܟܪܝܘܬܐ ܪܒܝ. ܗܝ سؤال مهم ܝܠܗ ܪܒܝ ܡܝܩܪܐ. ܐܢܐ ܚܫܒܢ ܕܐܝܬܢ ܐܪܒܥܐ ܝܢ ܚܡܫܐ ܡܢܕܝܢ̈ܐ أساسية ܝܠܗ كحلول ܕمعاناة ܕشعب ܕܝܢ. ܗܐ ܪܒܝ ܦܩܕ. ܐܝܬܢ أول نقطة الجانب السياسي للدولة. مهم ܝܠܗ ܕܦܐܫ فعلا، يعني دولة مواطنة وعدالة اجتماعية. ܠܐ ܫܩܠ ܠܢ الشعار ܬܒܢܐ دولة ܬܟܠ شعب ܕܝܢ العراقي. ܐܚܢܝ حقوق الأقليات صعبة ܝܠܗ ܕܡܚܩܩܚ ܠܗ بشروط ܕܐܬ منظومة سياسية. ܪܒܐ ܕܘܙ. ܬܪܬܝ ܐܝܬܢ الجانب القانوني. الجانب السياسي. الجانب القانوني. التشريعات ܐܝܬܢ يعني. نعم. ܐܝܬܢ ܓܘ دستور حق ܕܥܒܕܚ قانون ܕإدارة الأقليات لشؤونها بنفسها. مادة 125. 125، حقوق الإدارية. ܕܥܒܕܢ، لكن للأسف ܠܐ ܦܠܚ ܠܗ، يعني، ممثلي الأقليات ܓܘ برلمان ܡܢ 2005 ܐܡܪܚ ܐܘ 6 ܗܠ ܐܕܝܘܡ ܬܐ ܥܒܕ قانون. يعني مادة دستورية موجودة ܝܠܗ، بس تشريع القوانين ܘܝܠܗ ܬܠܟܘ ܓܘܗ. أنا برأيي ܒܐܢ ظروف إدارة ذاتية، يعني، مستوى معين، جانب الاقتصادي، جانب المالي، جانب الأمني، جانب الخدمي، يعني ܐܢ ܥܒܕܚ ܠܗ بالتنسيق مع الحكومة الاتحادية، ܬܗܘܝܬ الموازنات سنوية ܬܐ منطقة ܕܝܢ، أعتقد ܬܗܘ تقوية ܬܐ دولة. ܝܠܗ ܚܕ سبيل ܡܢ سبل المعالجة فعلا. ܐܝ جانب، ܟܐܡܪܚ ܠܗ الجانب القانوني وجانب الاقتصادي أيضا. جانب الأمني، ܠܐ ܗܘܐ ܠܢ، يعني، ܐܢܫ̈ܢ ܕܚܡܝ ܐܪܥܢ بتنسيق ܡܢ الأجهزة الأمنية المختلفة، يعني جيش، قوات شرطة، أمن، حماية حدود، حكومة الاتحادية، حكومة الإقليم. ܐܕܝ ܒܬ ܗܘܝܐ مكملة ܬܐ مشروع ܕܝܘܟ ܬܐ ܬܗܘ إنقاذ أو إبقاء على ما ܐܝܬܢ، ܘܕܡܫܓܥܚ ܐܢ ܕܝܠܗ ܡܗܓܪܐ ܒܪܝܐ ܕܕܥܪܝ ܕܥܝܫܝ ܥܡܢ، ܬܗܘ وضع آخر، يعني، ܠܐ ܟܗܘ وضع متوتر ومشحون وقلق. طبعا ܐܢ ܐܪܒܥܐ مبادئ، ܚܡܫܐ مبادئ، يعني، ܐܢܐ برأيي ܐܢ ܦܠܚ ܠܢ ܐܠܝܗܝ، ܬܗܘܝܬܢ ܚܕܐ طفرة، ܬܗܘܝܬܢ ܚܕܐ ܪܚܫܬܐ ܠܩܕܡܐ ܬܐ أوضاع ܕشعب ܕܝܢ ܒܬܪ تحسن. ܝܠܗ فعلا معالجات منطقية ܪܒܝ ܡܝܩܪܐ، ܒܣܡܐ ܓܢܬ ܡܝܩܪܘܬܘܟ. ܡܢܕܝ ܐܚܪܢܐ ܡܐ ܟܒܬ ܚܬܡܬ ܓܘܗ ܐܘܐ ܣܘܕܐ ܝܢ ܒܐܝܟܢܝܘܬܐ ܓܘܢܝܬܐ ܕܐܬܪܐ، ܐܝܬܠܘܟ ܚܕ ܡܢܕܝ ܒܥܝܬ ܐܡܪܬ ܠܗ ܐܦܢ ܒܟܪܝܘܬܐ؟ متأمل خير، ܐܝܟ ܕܐܡܪܝ ܒܠܫܢܐ ܥܪܒܝܐ، ܝܢ ܐܝܬܢ ܚܙܝܐ ܚܕܟܡܐ ضبابية ܓܘ مشهد، ܘܐܘܐ مصطلح ܕܝܘܚ ܡܦܠܘܚܐ ܠܗ ܒܐܢܝ ܥܕܢ̈ܐ ܐܚܪ̈ܝܐ، الانسداد، ܝܢ ܐܝܬܠܘܟ أمل، ܐܝܬܠܘܟ ܣܒܪܐ؟ ܐܢܐ طبعي ܒܚܝܝ ܟܠܗ متفائل. متفائل. ܐܝ ܛܒܬܐ ܝܠܗ. كل جانب مظلم ܐܝܬ جانب مشرق. ܐܝ منطقة طبيعة ܝܠܗ ܕܐܢܫ̈ܐ، ܝܠܗ ܕمجتمع، ܝܠܗ ܕكون ܝܠܗ. ܦܟܡ ܬܡܢܚ، يعني، ܐܢ أوضاع صعبة ܘܩܫܝܐ ܕܝܠܗ ܒܪܚܫܐ ܠشعب ܕܝܢ، ܕܐܬܐ ܒܪܩܘܒܠܝܗܝ أوضاع ܕܐܟܝ ܕܟܐܡܪܚ ܬܗܘ ܐܬܪܢ ܬܗܘ ܒܣܝܡܐ وكرامة وحرية، ܘܐܢܫ̈ܢ ܬܗܘܝ ܦܨܝܚܐ. ܒܚܝܠܐ ܐܕܝ ܝܠܗ رسالتي الأخيرة ܬܐ ܒܚܝܠܐ ܕܐܠܗܐ. ܘܐܘܐ ܝܠܗ ܡܛܠܒܐ ܡܫܘܬܦܐ، يعني تمني أو مطلب مشترك. ܗܘܝܬ ܪܒܐ ܒܣܝܡܐ ܪܒܝ، ܡܚܘܒܐ ܕܐܡܪܬ كلمة أخيرة؟ ܐܢܐ ܟܫܟܪܢܘܟ ܘكبيرة على اللقاء، ܘܓܪܓ ܬܗܘܚ ܟܠܢ ܚܕܐ ܐܝܕܐ، ܚܕ ܪܫܐ، ܚܕ هدف، ܬܬܝܒܢ ܕܚܠܨܚ ܡܢ ܕܐܬ ܥܘܩܢܐ ܘܐܬ ܩܫܝܘܬܐ ܕܐܬܐ ܠܗ ܐܠܢ ܟܠܢ. ܒܚܝܠܐ ܕܐܠܗܐ. ܗܘܝܬ ܪܒܐ ܒܣܝܡܐ ܪܒܝ ܡܝܩܪܐ. ܐܪܚܐ ܥܙܝܙܐ، ܐܝܟ وزير قديمة، وزير سابق ܕعلوم وتكنولوجيا ܓܘ ܚܘܟܡܐ ܥܝܪܩܝܐ، ܘܐܝܟ ܪܫܐ ܕܡܛܟܣܬܐ ܕܫܠܡܐ، أكيد ܛܠܒܚ ܠܘܟܘܢ ܡܢܬܝܬܐ ܓܘ ܕܐܢܝ ܚܘܦܛ̈ܐ، ܓܘ ܕܐܢܝ مساعي ܕܝܘܟܘܢ. ܪܒܐ ܐܝܬܠܢ ܐܝܩܪܐ ܕܗܘܐ ܠܘܟ ܥܡܢ ܪܒܝ ܡܝܩܪܐ. ܪܒܐ ܒܫܝܢܐ. ܒܣܝܡܐ ܪܒܝ. ܚܙܝܢ̈ܐ ܡܝܩܪ̈ܐ، ܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܠܚܙܝܬܘܟܘܢ ܐܗܐ ܚܠܩܬܐ. ܣܦܘܪܘ ܠܢ ܒܚܠܩܝ̈ܬܐ ܐܬܝܢ̈ܐ. ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.